སྦེ་ཨིན། རྒྱལ་ཁབ་ནང་དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་གནམ་བྱཱར་ཆར་ཆུ་གི་དུས་ཚོད་འདི་ཕོག་མཐོང་མི་ཚུགས་དོ་ཡོདཔ་ལས་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཚུ་ཡང་ཨ་རྟག་ཧ་ལུགས་སྦེ་འབད་མི་ཚུགས་དོ་ཡོདཔ་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་མི་སེར་ཚུ་དུས་ཅི་གནམ་བྱཱར་ཆརཔ་འདི་མི་རྐྱབ་ནི་མས་ཟེར་མནོ་སྟེ་ཡོད་རུང་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་དེ་གིས་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་ཡོདཔ་ཨིན་མས། སྟེས་དབང་གིས་ཁ་བ་བྱ་ར་གཡུས་ཚན་ནང་དཀོན་མཆོག་དབངམོ་གིས་ལྕང་ལཱ་རྐྱབ་ཚར་ཏེ་ཡོདཔ་ལས་སེམས་དགའ་སྟེ་འདུག། ཞིང་ཆུ་མེད་མི་ལས་བརྟེན་མོ་གིས་ས་ཞིང་ཚུ་སྟོངམ་སྦེ་བཞག་ནི་གུ་ཐུག་ཡོད་རུང་ཆརཔ་རྐྱབ་པའི་ཤུལ་མ་ལྕང་ལཱ་ཚུ་རྐྱབ་ཚུགས་ནུག། ད་རེས་འབད་བ་ཅིན་ཏེ་ཁ་ཙ་ཁ་ཉིནམ་ཉུང་ཉུང་ཅིག་ཆརཔ་རྐྱབ་ནི་དེ་གིས་ཏེ་ང་བཅས་ནཱ་ལུ་ད་རེས་ཆུ་ཨ་ཙི་ཐོན་སྦེ་སྦེ་ཏེ་ལྕང་ལཱ་ཨ་ནེ་སྦེ་རྐྱབ་ཚུགས་ཅི་ཟེར་ཞུ་ནི་ལགས། ཧེ་མ་འདི་ཟླཝ་དྲུག་རྫོགས་སོང་རུང་ད་ང་ལྕང་ལཱ་རྐྱབ་མི་ཚུགས་ནི་མས་ཟེར་ཕྱི་རུ་བཞག་ནི་མ་ཚུགས། གནམ་མེད་ས་མེད་ཚ་གྱང་ཡོད་ལགས། ད་རེས་འབདཝ་ད་ཏེ་ད་ཟླཝ་དྲུག་ཚེབ་ཅིག་ཏེ་ལྕང་ལཱ་འདི་མཇུག་བསྡུ་ཚུགས་ནི་དེ་གིས་ཏེ་སེམས་ཅིག་དགའ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་རྒེད་འོག་འདི་ནང་གཞན་མི་ཚུ་གིས་ཡང་ལྕང་ལཱ་རྐྱབ་ནི་གི་ལཱ་ཚུ་འོ་ཅིག་འཐབ་པའི་སྒང་ར་འདུག། དུས་ཚོད་ཅིག་ཁ་ལས་ཆརཔ་ཐོན་སྦེ་འབད་ཞིནམ་ལས་ཏེ་ད་རིས་ངེའི་ཆུ་གྱང་ཨིན་ཟེར་སྦེ་ངེའི་འདི་ཁར་མ་ཤོང་མི་འདི་ནཱ་ལས་མར་ཏེ་ཕར་ད་སོ་མཉམ་སྦེ་རྐྱབ་ད་ཡོད་ལགས། ད་ད་རེས་འདི་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ར་ནཱ་གི་གཡུས་ཁའི་མི་འདི་ཚུ་ལགས། དུས་ཅི་ཞིང་ཡོདཔ་ཅིག་ད་ང་ལྟ་བ་ཅིན་བརྒྱ་ཆ་50་དེ་ཅིག་ཏེ་སྤང་སྦེ་ལུས་ནི་འདྲས་ཟེར་མནོ་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཨིན་རུང་ཏེ་ད་ད་རེས་ཟླཝ་ལྔ་པའི་གི་ཉེ་ར་ལས་སྐོར་ཅིག་ལས་ཏེ་ཆརཔ་འདི་ཏེ་ཕྱི་རུ་ཨ་ཙི་རེ་རྐྱབ། དེ་ལས་ཏེ་མངམ་ཅིག་ཏེ་དྲོ་པ་གནམ་ནངམ་སྦེ་རྐྱབ་མས་ལགས། ངེའི་སྤྱི་འོག་ནང་ལུ་འབད་བ་ཅིན་བརྒྱ་ཆ་70་དེ་ཅིག་མཇུག་བསྡུ་ཚར་ཡི་ལགས་ད། ད་རུང་གུ་མ་རྒེད་འོག་ནང་ལུ་ཡང་ཞིང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ལས་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལུ་གཞུང་གིས་བྱིན་མི་འཕྲུལ་ཆས་པམ་ཚུ་ལག་ལེན་འཐབ་ནུག། ཨིན་རུང་ད་རེས་སོ་ནམ་པ་ག་ར་གིས་ལྕང་ལཱ་འདི་རྐྱབ་མ་ཚར་བར་འདུག། ན་ཧིང་རྒེད་འོག་འདི་ནང་ཆུ་ཞིང་ཨེ་ཀར་65ལྷགཔ་ཅིག་སྟོངམ་སྦེ་བཞག་ཡོདཔ་ཨིན་རུང་ད་རེས་ཆརཔ་རྐྱབ་མི་ལུ་བརྟེན་ཏེ་ཆུ་མ་ལང་ལངམ་སྦེ་ར་ཐོབ་ཡོདཔ་ལས་མི་ཚུ་གིས་ཆུ་ཞིང་ག་ར་ནང་ལྕང་ལཱ་རྐྱབ་ནི་གི་འཆར་གཞི་འདུག། ད་ཞིང་ག་ར་ཆུ་ལང་ཨ་ནི་སྦེ་འབད་ཞིནམ་ལས་ཏེ་ད་ཡོདཔ་ཅིག་ལྕང་ལཱ་ཡང་ག་ར་མཇུག་བསྡུ་སྟེ་ཏེ་ཨ་ནི་འབད་ཞིནམ་ལས་ཏེ་སེམས་དགའ་ཡི་ལགས། དགའ་ནི་འདི་ཏེ་ད་ཨ་རྟག་བཟུམ་སྦེ་ཏེ་ད་ཨ་རྟག་བཟུམ་ཅིག་དུས་ཚོད་གུ་རྐྱབ་མ་ཚུགས་རུང་ཏེ་རྐྱབ་ནི་འདི་ག་ར་སྤང་མ་བཞག་པར་རྐྱབ། ཆུ་ལང་རྒྱ་ནང་འབད་རུང་ཆུ་ཏོང་ཏོ་ལྕང་ལཱ་ནང་འབད་རུང་ཆུ་ག་དགོ་སྦེ་སྤང་ནི་ཡོད་ཞིནམ་ལས་ཏེ་ད་དགའ་ཡི་ལགས། དགའ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། མ་གཞི་ཆརཔ་རྐྱབ་མི་ལུ་བརྟེན་ཏེ་མི་སེར་ཚུ་སེམས་དགའ་སྟེ་ཡོད་ཟེར་ཨིན་རུང་ལྕང་ལཱ་རྐྱབ་ནི་གི་ཕྱི་སོཔ་ལས་ཐོན་ཤུགས་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལང་སྟེ་འདུག། མི་ཚུ་གིས་སླབ་མི་ནང་ཞིང་ཆུ་མ་ལང་པའི་དཀའ་ངལ་གྱི་ཐད་ཁར་གནམ་བྱཱར་གྱི་ཆར་ཆུ་ལུ་རེ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཁོང་ཆ་ཁྱབ་ཀྱིས་ཞིང་ཆུ་ཅིག་བཏོན་དགོ་པའི་སྐོར་ལས་ཞུ་བ་འབད་དེ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་འོག་ལུ་རྡོ་ཕབ་ལེན་གྱི་ས་གོ་ཅིག་རྐྱབ་པའི་བསྒང་ཡོད་མི་དེ་ལག་ཆ་ལེགས་ཤོམ་ཐོན་དོ་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་ཚུ་གོ་རིམ་སྦེ་འབད་དོ་ཡོདཔ་ད་ད་རེས་གོ་རིམ་གཉིས་པའི་གི་ལཱ་ཚུ་འབད་བའི་བསྒང་ཨིན་མས། གོ་རིམ་དང་པའི་ལཱ་ཚུ་ཟླཝ་གཉིས་ཀྱི་ཧེ་མ་འབད་ཚར་ཏེ་ཡོདཔ་ད་དེ་ཚུ་ཡང་ས་གོ་གོང་འཕེལ་གྱི་ལཱ་ལམ་དང་གཡུར་བ་བསལ་ནི་དང་མཐའ་འཁོར་གྱི་རྩིགཔ་རྐྱབ་ནི་དེ་ལས་འཛུལ་སྒོ་དང་ཐོན་སྒོ་ཚུ་རྐྱབ་ནི་ཚུ་ཨིན་མས། ལས་འགུལ་འདི་སྤྱི་ལོ་2022ལས་འགོ་བཙུགས་ནུག། ཏེ་གོ་རིམ་དང་པའི་ལཱ་ཚུ་དངུལ་ཀྲམ་ས་ཡ་150འགྲོ་སོང་བཏང་སྟེ་འབད་ཡོདཔ་ཨིན་མས། དེ་ལས་གོ་རིམ་གཉིས་པའི་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་ལས་འགོ་བཙུགས་ཡོདཔ་ད་དེ་ནང་མཛོད་ཁང་རྐྱབ་ནི་དང་རྡོ་ཕབ་ས་དང་བཙུགས་སའི་ས་གོ་བཟོ་ནི་དེ་ལས་སྣུམ་འཁོར་ཊརཀ་80ཤོང་པའི་སྣུམ་འཁོར་བཞག་ས་རྐྱབ་ནི་ཚུ་ཚུདཔ་ཨིན་མས། ད་རེས་མཛོད་ཁང་གསུམ་དང་རྡོ་ཕབ་ས་དང་བཙུགས་སའི་མཛོད་ཁང་གཅིག་གི་འོག་ཐོག་ཚུ་རྐྱབ་ཚར་ཏེ་ཡོདཔ་ད་ཁག་འབགཔ་དེ་གིས་རྒྱ་གར་ལས་བཟོ་སྐྲུན་གྱི་ཅ་ཆས་ཚུ་སྒུག་པའི་བསྒང་ར་ཡོདཔ་ཨིན་མས། ལཱ་གོ་རིམ་གཉིས་པ་དེ་དུས་ཅི་མཇུག་བསྡུ་ནི་སྦེ་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་188ལྷགཔ་ཅིག་གནས་ནི་ཨིན་མས། ཏེ་འགོ་དཔོན་ཚུ་གིས་ལཱ་གོ་རིམ་གསུམ་པ་དེ་རིན་བསྡུར་འབད་ནི་ལཱ་འགོ་སྒྲིག་དོ་ཡོདཔ་ད་དེ་ནང་ཡིག་ཚང་ཚུ་རྐྱབ་ནི་དང་སྡོད་ཁྱིམ་གཉིས་རྐྱབ་ནི་དེ་ལས་ཟ་ཁང་དང་ངལ་འཚོ་ས་མི་མང་ཆབ་གསང་དང་སྣུམ་འཁོར་ཊརཀ་གི་ཞབས་ཏོག་ལྟེ་བ་རྐྱབ་ནི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་ཕོ་སྐྱེས་ཅིག་སྨྱོ་རྫས་ཧེ་རོ་ཨིན་འབག་ཡོད་པའི་དོགས་པ་ལས་བརྟེན་ཏེ་བསམ་གྲུབ་ལྗོངས་མཁར་གྱི་རྒྱལ་སྲུང་ཁང་ལས་བཟུང་ནུག། ཏེ་ཕོ་སྐྱེས་དེ་ཡང་རྡོ་དཀར་སྐྱེལ་མི་སྣུམ་འཁོར་ཊརཀ་བཏང་མི་ཅིག་ཨིན་མས། ཁྲིམས་སྲུང་འགག་སྡེ་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་རྒྱབ་སྐྱོར་ཚུ་ལེན་ཏེ་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་ནང་ལས་སྨྱོ་རྫས་གྷ་རམ་ཕྱེད་ཀ་ལྷགཔ་ཅིག་ཐོབ་ནུག། ཏེ་དོགས་པ་ཅན་དེ་གིས་སྨྱོ་རྫས་དེ་ཡང་རྒྱ་གར་ཨ་སམ་ལས་དངུལ་ཀྲམ་1000སྤྲོད་དེ་ཉོ་ཡོདཔ་སྦེ་ཁ་བཟེད་དེ་ཡོདཔ་ད་སྨྱོ་རྫས་ཚུ་ཡང་ཁོ་རའི་སྣུམ་འཁོར་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། འབྲུག་པའི་མདའ་རྩེདཔ་གླམ་རྡོ་རྗེ་གིས་པེ་རིས་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་26ལས་འགོ་འདྲེན་འཐབ་ནི་སྦེ་ཡོད་མི་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། ཏེ་གླམ་རྡོ་རྗེ་ཁོ་ར་དུས་ཅི་གི་ལོ་འགོ་བཙུགས་ཁམས་ཅིག་ཁར་ཊར་ཀི་ལུ་སྦེ་འགོ་འདྲེན་འཐབ་མི་གོ་སྐབས་ཀྱི་རྩེད་འགྲན་ནང་ལས་གདམ་འཐུ་གྲུབ་ཡོདཔ་ཨིན་མས། གླམ་རྡོ་རྗེ་དང་ཁོ་རའི་སློབ་སྟོན་པ་དེ་སྦྱང་བ་ཚུ་འབད་ནི་གི་དོན་ལས་ད་རེས་ཧྥ་རན་སི་ལུ་སོང་ཡོདཔ་ཨིན། ཏེ་ལོ་བཞི་གི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་རྩེད་རིགས་འགྲན་བསྡུར་དེ་ནང་འཛམ་གླིང་ནང་འཁོད་ལས་ལུས་རྩལཔ་དྲག་ཤོས་ཚུ་འཛོམས་དོ་ཡོདཔ་ད་དེ་ཁར་ཁོང་ཆ་ཁྱབ་ཀྱིས་རྩེད་རིགས་མ་འདྲཝ་ཚུ་ནང་ལུ་དོ་འགྲན་འབདཝ་ཨིན་མས། སྐྱེས་ལོ་27ལང་མི་གླམ་རྡོ་རྗེ་གི་མདའ་དེ་ཡང་སྤྱི་ལོ་2012ལུ་རྒྱལ་ཡོངས་ཀྱི་མདའ་རྩེདཔ་ཚུ་གདམ་འཐུ་འབད་ནི་ཨིན་པའི་སྐོར་ལས་གསལ་བསྒྲགས་ཅིག་འབད་ས་མཐོང་བའི་ཤུལ་མ་རྩེད་ནི་འགོ་བཙུགས་ནུག། དེ་ཁར་ཁོ་ར་རྩེད་འགྲན་དྲག་ཤོས་100གི་གྲངས་སུ་ཚུད་ཡོདཔ་ལས་འབྲུག་མདའ་རྩེད་ཚོགས་པ་གིས་སློབ་སྟོན་ཚུ་འབད་མི་དང་བསྟུན་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་20ལྷགཔ་ཅིག་ནང་གྲལ་ཁར་གཏོགས་ཏེ་འདུག། དེ་བཟུམ་སྦེ་ཁོ་གིས་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་ཡང་ཕོ་སྐྱེས་ངོ་རྐྱང་གི་དབྱེ་ཁག་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ང་ར་གི་པེ་ཤར་ཟེར་སླབ་རུང་འགན་ཁུར་ཟེར་སླབ་རུང་ར་འགན་ཁུར་འདི་དང་པ་ཚུ་ད་ང་བཅས་ར་རྒྱལ་ཁབ་ཀྱི་མིང་ངོ་ཚབ་སྦེ་ང་འགྱོ་ནི་འདི་གིས་ལགས་རྒྱལ་ཁབ་ཀྱི་བློ་མ་ཚིམ་ཅིག། གཉིས་པ་ཚུ་ད་ལགས་ང་ར་གིས་བཟང་ལམ་ལམ་སྦེ་ང་བཅས་ར་འབྲུག་རྒྱལ་ཁབ་ཨིན་ཟེར་མི་གི་མིང་གཏམ་ཅིག་བསྟན་ཚུགས་ནི་དང་དེ་ལས་དེའི་ནང་དོན་ཉིད་ལས་ར་ད་ང་ར་གིས་འབད་ཚུགས་མི་ཅིག་ང་ར་གིས་འོས་འབབ་འབད་མི་ཅིག་དོ་འགྲན་འབད་ནི་ཟེར་ཞུ་ནི། མ་གཞི་སྤྱིར་བཏང་ལུ་མདའ་རྩེད་འདི་འཇམ་ཏོང་ཏོ་སྦེ་མཐོང་དོ་ཡོད་རུང་ལུས་དང་སེམས་ཁམས་གཉིས་ཆ་ར་སྒྲིང་སྒྲིང་སྦེ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཏེ་གླམ་རྡོ་རྗེ་གིས་དུས་ཡུན་ཆུ་ཚོད་ལས་བཅད་དེ་སློབ་སྟོན་པ་དང་གཅིག་ཁར་སྡོད་དེ་གཞུ་བཤེད་ཐངས་དང་ཚ་གཏད་ཐངས་ཀྱི་རིག་རྩལ་ཚུ་ལེགས་ཤོམ་སྦེ་ར་ལྷབ་སྟེ་ཡོདཔ་ཨིན་མས། དེ་འབདཝ་ལས་ཁོ་གི་སློབ་སྟོན་པ་འདི་ཁོ་རའི་སེམས་ཤུགས་དང་བརྩོན་ཤུགས་ལུ་བལྟ་སྟེ་སེམས་དགའ་སྟེ་འདུག། Lam Dorji, he should གླམ་རྡོ་རྗེ་གིས་རྩེད་རིགས་འདི་ལུ་བརྩོན་ཤུགས་དང་སེམས་ཤུགས་བསྐྱེད་ཐངས་ལུ་བལྟ་སྟེ་གནམ་མེད་ས་མེད་ངལ་རངས་མས། ཏེ་ཁོ་གིས་ཨོ་ལིམ་པིག་གི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རེས་འགོ་དང་པ་ཨིན། To participate the Olympic game as an individual. ཏེ་རྩེད་རིགས་འགྲན་བསྡུར་དེ་ནང་འཛམ་གླིང་ནང་འཁོད་ལས་མདའ་རྩེདཔ་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་མས། དེ་མ་ཚད་གླམ་རྡོ་རྗེ་ལུ་འབད་བ་ཅིན་པེ་རིས་ཀྱི་གནས་སྟངས་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་ཁོ་གིས་སླབ་མིའི་ནང་སེམས་དཔའ་མ་ཞུམ་པར་འགྲན་བསྡུར་དེ་ནང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨོ་ལིམ་པིགསི་ནང་ལུ་best of the best རྐྱངམ་ཅིག་ཐོན་འོང་ཟེར་ཞུ་ནི་ལགས། དྲག་པོ་བ་ལས་དྲག་ལགས། དཔེ་མ་ཤེས་མར་ཨ་མེ་རི་ཀ་ལས་ལགས་ད་མདའ་རྩེདཔ་བྷེ་རེ་ཌི་ཨེ་ལི་སན་སླབ་མི་ཁོ་གིས་ད་ལྟོ་གི་ནང་ཐེངས་ལྔ་པ་ཨིན་མས་ལགས་བཅའ་མར་གཏོགས་ནི། ད་ཁོང་ཚུ་མཉམ་དོ་འགྲན་འབད་དགོ་པས་ཟེར་ཞུ་ནི་ལགས། ད་རུང་བླམ་རྡོ་རྗེ་གིས་སླབ་མིའི་ནང་ད་ལྟོ་ཚུན་ཚོད་ཁོ་གིས་སྐུ་མཐོ་ཤོས་664ཐོབ་སྟེ་ཡོདཔ་ལས་འགྲན་བསྡུར་དེ་ནང་དེ་ལས་ལྷག་སྟེ་ཐོབ་ཚུགསཔ་སྦེ་འབད་ནི་གི་རེ་བ་ཡོད་ཟེར་བཤད་ཅི། ལས་མར་གྱི་ད་གཟུགས་ཁ་ལས་མར་ཐོནམ་ད་ཁ་ལས་མར་མི་ལྟདམོ་ལྟ་མི་ཧ་ལམ་སྟེ་འོང་ལགས། ཨ་ནི་སྦེ་སྐད་རྐྱབ་སྦེ་ཁོང་གིས་རང་རང་སོ་སོའི་སྡེ་ཚན་ལུ་སྦྱང་བ་ཨ་ནི་སྦེ་རྒྱབ་སྐྱོར་འབད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་ནང་ལུ་ང་བཅས་ཀྱིས་ད་སེམས་ཁ་ལས་ད་ག་ཅི་མནོ་དགོ་ཟེར་བ་ཅིན་ད་ཨ་ནི་འདི་སྦྱང་བ་ཨིན་མས་ཟེར་མནོ་དགོ་ལགས། སྦྱང་བ་ཨིན་མནོ་མི་གི་དོན་དག་འདི་ཡང་ད་ཨ་ནི་འབད་བ་ཅིན་ང་བཅས་ཀྱིས་མནོ་མི་འདི་ང་བཅས་རའི་སེམས་འདི་ང་བཅས་རའི་བདག་འཛིན་འབད་སྦེ་ང་བཅས་ཀྱིས་ལྷོད་ལྷོད་བཏང་སྦེ་འབད་ཚུགས་ནི་འདི་གིས་ཨ་ནི་གི་ཁྱད་པར་དང་དེ་ལས་བཀོད་པ་སྦེ་ཨ་ནི་གིས་སྦེ་འབད་ཚུགས་ཟེར་ཞུ་ནི། ཏེ་པེ་རིས་ཀྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་བླམ་རྡོ་རྗེ་དང་གཅིག་ཁར་ཀུན་བཟང་ལྷ་མོ་དང་སངས་རྒྱས་བསྟན་འཛིན་གྱིས་ཡང་གྲལ་ཁར་གཏོགས་ནི་ཨིན་མས། དེ་ཡང་ཀུན་བཟང་ལྷ་མོ་གིས་ཀི་ལོ་མི་ཊར་42འབད་མི་བང་རྒྱུག་ལས་རིམ་ནང་དང་སངས་རྒྱས་བསྟན་འཛིན་གྱིས་རྩལ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་དཔལ་འཁྱིལ་སློབ་གྲྭ་ནང་སྐྱེས་ལོ་10མན་ཆད་དང་སྐྱེས་ལོ་15མན་ཆད་འབད་མི་བུ་ཚ་དང་བུམོ་ཚུ་གི་དོན་ལུ་ཆུང་རིམ་གྱི་ཀྲི་ཀེཊ་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་108ཀྱིས་གྲལ་ཁར་གཏོགས་ནུག། ཏེ་མཐའ་དཔྱད་རྩེད་འགྲན་ཚུ་ད་རིས་འབད་ཡོདཔ་ད་དེ་ཁར་CAE Leopards དང་Mighty Mermaids དེ་ལས་Sonic Boomers ཟེར་མི་སྡེ་ཚན་ཚུ་གིས་ཁོང་རའི་དབྱེ་ཁག་ནང་ལས་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་རྒྱལ་རྟགས་དང་ཕྱག་ལག་ཁྱེར་ཚུ་བྱིན་ཡོདཔ་ཨིན་མས། ཉིནམ་བརྒྱད་ཀྱི་འགྲན་བསྡུར་འདི་Cricket Academy for Excellence ཟེར་མི་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་སྐྱེས་ལོ་15མན་ཆད་འབད་མི་བུ་ཚ་དང་བུམོ་གི་དབྱེ་ཁག་དང་སྐྱེས་ལོ་10མན་ཆད་ཀྱི་དབྱེ་ཁག་ཚུ་ནང་ལུ་དོ་འགྲན་འབད་ནུག། ཏེ་མཐའ་དཔྱད་འགྲན་བསྡུར་རྩེ་བའི་གི་ཤུལ་མ་ཁོང་རྒྱལ་ཁ་ཐོབ་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ཊོར་ན་མེནཊ་འདི་ཚུ་ཀོན་ཌག་འབད་འབདཝ་ད་ལུ་ང་བཅས་ཀྱི་ཇུ་ནི་ཡར་ང་བཅས་ཨ་ལུ་འདི་ཚུ་གི་དོན་ལུ་ཀོན་ཌག་འབད་འབདཝ་མས་ལགས། ཏེ་ཨ་ནི་འདི་ཚུ་གི་ཀོན་ཌག་འབད་ནི་འདི་ང་བཅས་ཨ་ལུ་འདི་ཚུ་ལུ་གོ་སྐབས་བཟང་པོ་ཐོབ་པས་ག་ཅི་ཟེར་བ་ཅིན་ནཱ་ལུ་ཊོར་ན་མེནཊ་རྩེ་ནི་གི་གོ་སྐབས་ཨེགསི་པོ་ཞར་འདི་ཚུ་ཐོབ་ནི་འདི་གིས་གནམ་མེད་ས་མེད་ཨེག་སའི་ཊེཌ་ཐོན་སྦེ་ད་ལྟོ་ཕའི་ནལ་ནང་ཡོད་པའི་སེམས་དགའ་སྟེ་ལགས། ད་རིས་མེཆ་རྩེ་སྦེ་ང་བཅས་རྒྱལ་རྒྱལ་སྲིད། དེ་ལས་ཀྲི་ཀེཊ་རྩེ་བ་ཅིན་རང་ལུ་ཕན་ཐོགས་ག་ཅི་ར་འདུག་ཟེར་བ་ཅིན་དང་པམ་རང་ཆ་རོགས་བཟོ་ཚུགས་པས། གཉིས་པམ་རང་སྡེ་ཚན་ནང་ལུ་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས། གསུམ་པ་སླབ་ད་ལུ་རང་མ་འོངས་པའི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། དེ་འབད་ནི་འདི་གིས་ཤུལ་ལས་ང་ར་ནེ་ཤ་ནཱལ་ཊིམ་ནང་ལུ་ཚུད་ནི་གི་རེ་བ་སྦོམ་ཡོད་ལགས། ཏེ་འདི་གི་དོན་ལུ་ཡང་རྩ་འགེངས་དོ་ཞུ་ནི་ཨིན་ལགས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བུ་བསྟུན་གྲོས་འབད་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་ལྷ་སྲུང་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་དེ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500སྦྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བདུན་པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་བདུན་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེའི་ནང་ལུ་ རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་གཅིག་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་འཁྱེགས་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་ཝཱན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་17304964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་ལེ་ཝེ། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། ལེ་ཝེ་ཁྱོད་ར་ཟ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེའི་ཏི་རུ་སླ་བ་ཅིག་འོང་ལེ་ཝེ། དེ་འབདཝ་ད་ལེ་ཝེ་འདི་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། ལེ་ཝེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུསི་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོ་ནམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུངས། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུ་བའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ཐག་ལོ་100། དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70གི་འོག་རུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཚེ་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ ཏེ་ལྷོ་མོན་ཟེར་མི་གི་མིང་གི་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་ དེ་ལས་བླ་མ་ཨིན་རུང་འདྲ་ད་དགེ་བཤེས་ཨིན་རུང་འདྲ་མཁན་པོ་ཨིན་རུང་འདྲ་ཏེ་ད་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག་པ། ལག་འཛུལ་ཟེར་ད་རོ་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡང་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་མི་ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོ་དགོཔ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་སྒྲིག་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་ཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མི་འུ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་ སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོགས་ཅིག་དགོད་བྲ་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད་ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལུས་པ་ཅིན་ཚང་མ། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ ལོ་ཐོག་ཅིག་སྤུས་དག་སྦེ་ཏེ་ལྟོ་ཅིག་སྤུས་དག་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་བའི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ད་ཨ་ནི་ཚུ་ཕྱགས་པ་ཅིན་དེ་ལས་དག་བཏུབ། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལུ་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ཨིན། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་7པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཕའིབ་སི་ཊར་ཟེར་མི་ག་ནི་བ་སྤྲོ་བ་ཅན་དང་མིང་གཏམ་ཅན་གྱི་གཞོང་སྒར་ཁུ་རུ་འགྲན་བསྡུར་འདི་ཐིམ་ཕུག་ཨའི་ཊི་པཱརཀ་ནང་ལུ་སྤྱི་ཟླ་7པའི་སྤྱི་ཚེས་27དང་28ལུ་འགོ་འདྲེན་འཐབ་ནི་ཟེར་མས། དེ་ཡང་འཛུལ་འཐུས་དངུལ་ཀྲམ་7500བསྒྲགས་ཏེ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་7པའི་སྤྱི་ཚེས་6ལས་ཐོ་བཀོད་ཚུ་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་སྤྱི་ཟླ་7པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5ལུ་འགོ་འདྲེན་འཐབ་ནི་ཟེར་མས། སྡེ་ཚན་རེ་རེ་ནང་ལུ་རྩེད་འགྲན་པ་ལྔ་དགོ་ཟེར་ཨིནམ་ད་དབྱེ་ཁག་དང་པའི་ནང་ཚུད་མི་སི་ཌེཊ་གཅིག་དང་དབྱེ་ཁག་གཉིས་པ་ནང་ཚུད་མི་སི་ཌེཊ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་འཁྱེགས་སྒྲོམ་དང་ཨང་གཉིས་པ་ལུ་ཆུ་འཁྱུ་ནི་གི་འཕྲུལ་ཆས་དེ་ལས་ཨང་གསུམ་པ་ལུ་ཨོ་བན་དེ་བཟུམ་སྦེ་ཀ་རི་དང་རྡོབ་ཇི་དེ་ལས་སྒོར་ཐིག་མཐོ་ཤོས་ཕོག་མི་ཚུ་ལུ་སྐུ་ཐང་རེ་རེ་ཡོད་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་བསོད་ནམས་ཕུན་ཚོགས་དང་གཅིག་ཁར་173045964དང་77757988ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེ་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་སློབ་དཔོན། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་འདི་འབདན་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུསི་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱིས་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་མཁྲེགས་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་རྣམ་ཅིག་ད་ལེ་སྨོ། Royal Bhutan Agro, natural, healthy and tasty. བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ལུ་རྡོ་ཕབ་ལེན་འབད་ས་གི་མཐུན་རྐྱེན་ཅིག་རྐྱབ་པའི་བསྒང་ཡོད་མི་གི་ལཱ་འདི་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། འབྲུག་པའི་མདའ་རྩེདཔ་བླམ་རྡོ་རྗེ་གིས་པེ་རིས་ལུ་སྦེ་འགོ་འདྲེན་འཐབ་ནི་སྦེ་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་འོག་ལུ་རྡོ་ཕབ་ལེན་འབད་སའི་ས་གོ་ཅིག་རྐྱབ་པའི་བསྒང་ཡོད་མི་དེ་ལག་ཆད་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་ཚུ་གོ་རིམ་སྦེ་འབད་དོ་ཡོདཔ་ད་ད་རེས་གོ་རིམ་གཉིས་པའི་གི་ལཱ་ཚུ་འབད་བའི་བསྒང་འདུག། གོ་རིམ་དང་པའི་ལཱ་ཚུ་ཟླཝ་གཉིས་ཀྱི་ཧེ་མ་འབད་ཚར་ཏེ་ཡོདཔ་ད་འདི་ཚུ་ཡང་ས་གོ་གོང་འཕེལ་གྱི་ལཱ་ལམ་དང་གཡུར་བ་སེལ་ནི་དང་མཐའ་འཁོར་གྱི་རྩིགཔ་རྐྱབ་ནི་དེ་ལས་འཛུལ་སྒོ་དང་ཐོན་སྒོ་ཚུ་རྐྱབ་ནི་ཚུ་ཨིན་མས། ལས་འགུལ་འདི་སྤྱི་ལོ་2022ལས་འགོ་བཙུགས་ནུག། ཏེ་གོ་རིམ་དང་པའི་ལཱ་ཚུ་དངུལ་ཀྲམ་ས་ཡ་150འགྲོ་སོང་བཏང་སྟེ་འབད་ཡོདཔ་ཨིན་མས། དེ་ལས་གོ་རིམ་གཉིས་པའི་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་ལས་འགོ་བཙུགས་ཡོདཔ་ད་འདི་ནང་མཛོད་ཁང་རྐྱབ་ནི་དང་དོ་ཕབ་ས་དང་བཙུགས་སའི་ས་གོ་བཟོ་ནི་དེ་ལས་སྣུམ་འཁོར་ཊརཀ་80ཤོང་པའི་སྣུམ་འཁོར་བཞག་ས་རྐྱབ་ནི་ཚུ་ཚུདཔ་ཨིན་མས། ད་རེས་མཛོད་ཁང་གསུམ་དང་དོ་ཕབ་ས་དང་བཙུགས་སའི་མཛོད་ཁང་གཅིག་གི་འོག་ཐོག་ཚུ་རྐྱབ་ཚར་ཏེ་ཡོདཔ་ད་ཁག་འབགཔ་དེ་གིས་རྒྱ་གར་ལས་བཟོ་སྐྲུན་གྱི་ཅ་ཆས་ཚུ་སྒུག་པའི་བསྒང་ར་ཡོདཔ་ཨིན་མས། ལཱ་གོ་རིམ་གཉིས་པ་དེ་དུས་ཅི་མཇུག་བསྡུ་ནི་སྦེ་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་188ལྷགཔ་ཅིག་གནས་ནི་ཨིན་མས། ཏེ་འགོ་དཔོན་ཚུ་གིས་ལཱ་གོ་རིམ་གསུམ་པ་དེ་རིན་བསྡུར་འབད་ནི་ལཱ་འགོ་སྒྲིག་དོ་ཡོདཔ་ད་དེ་ནང་ཡིག་ཚང་ཚུ་རྐྱབ་ནི་དང་སྡོད་ཁྱིམ་གཉིས་རྐྱབ་ནི་དེ་ལས་ཟ་ཁང་དང་ངལ་འཚོ་ས་མི་མང་ཆབ་གསང་དང་སྣུམ་འཁོར་ཊརཀ་གི་ཞབས་ཏོག་ལྟེ་བ་རྐྱབ་ནི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་ཕོ་སྐྱེས་ཅིག་སྨྱོ་རྫས་ཧེ་རོ་ཨིན་འབག་སྟེ་ཡོད་པའི་དོགས་པ་ལུ་བརྟེན་ཏེ་བསམ་གྲུབ་ལྗོངས་མཁར་གྱི་འགག་སྲུང་ཁ་ལས་བཟུང་ནུག། ཏེ་ཕོ་སྐྱེས་དེ་ཡང་རྡོ་དཀར་སྐྱེལ་མི་སྣུམ་འཁོར་ཊརཀ་བཏང་མི་ཅིག་ཨིན་མས། ཁྲིམས་སྲུང་འགག་སྡེ་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་རྒྱབ་སྐྱོར་ཚུ་ལེན་ཏེ་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་ལས་སྨྱོ་རྫས་གྲམ་ཕྱེད་ཀ་ལྷགཔ་ཅིག་ཐོབ་ནུག། ཏེ་དོགས་པ་ཅན་དེ་གིས་སྨྱོ་རྫས་དེ་ཡང་རྒྱ་གར་ཨ་སམ་ལས་དངུལ་ཀྲམ་1000སྤྲོད་དེ་ཉོ་ཡོདཔ་སྦེ་ཁ་བཟེད་དེ་ཡོདཔ་ད་སྨྱོ་རྫས་ཚུ་ཡང་ཁོ་རའི་སྣུམ་འཁོར་ནང་འབག་སྟེ་ཡོདཔ་སྦེ་མཐོང་ནུག། ལ་ཚུ་མནོ་མནོ་ས་འགྱོ་བཏུབ་པ་ཅིན་སང་ཕོད་ལས་ཐིམ་ཕུག་སྨད་ཝང་དང་དགེ་བསྙེན་རྒེད་འོག་གི་གཡུས་ཚན་ལ་ལུ་ཅིག་ནང་ལུ་ཞིང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་ཨིན་མས། ཏེ་གཡུས་ཚན་ཁག་ཚུ་ནང་ཞིང་ཆུའི་དཀའ་ངལ་ཡོདཔ་ལས་ཐིམ་ཕུག་རྫོང་ཁག་བདག་སྐྱོང་གིས་ཞིང་ཆུ་བསྐྱལ་ནི་གི་ལཱ་ཅིག་འབད་དོ་ཡོདཔ་ཨིན་མས། ཏེ་དུས་ཅི་ཞིང་ཆུ་བསྐྱལ་ནི་གི་ལཱ་ཚུ་འབད་བའི་སྒང་ཨིནམ་ལས་མི་སེར་ཚུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། སྨད་ཝང་རྒེད་འོག་པ་ཚི་ཁ་གི་མི་སེར་མང་ཤོས་ཅིག་དུས་ཅི་ལྕང་ལཱ་རྐྱབ་མ་ཚུགསཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་ཁྱིམ་གཙོ་བོ་བཞི་དེ་ཅིག་གིས་འཐུང་ཆུ་ཞིང་ཁར་སྤར་ཏེ་ཞིང་ལ་ལུ་ཅིག་ནང་ལྕང་ལཱ་རྐྱབ་ཅི་ཟེར་ཨིན་མས། ན་ཧིང་འདི་ཏེ་ང་བཅས་ལྕང་ལཱ་ཅིག་མ་རན་མི་གི་ཧེ་མ་ལས་ཏེ་ནཱ་གི་ལས་འགུལ་འདི་འགོ་བཙུགས་ད་ཡོད་པ། ཁོང་གིས་ཡར་ལཱ་འདི་ཆུ་གི་ཀ་ཁ་ལུ་རུང་ཊང་ཀི་འདི་རྐྱབ་སྡོད་པའི་སྐབས་ལུ་ཏེ་པའིཔ་དང་དེ་ཚུ་ག་ཅི་བཏོན་ཏེ་མེད་ནི་འདི་གིས་ཏེ་ང་བཅས་ཨ་ནི་པའིཔ་ནང་ལས་སྦེ་བཅོ་ཁ་རྐྱབ་ནཱ་གི་ལྕང་ལཱ་འདི་རྐྱབ་ཚུགས་ཡི་ལགས་ན་ཧིང་། ཏེ་ད་དུས་ཅི་འབད་བ་ཅིན་ཏེ་རུང་ནཱ་ལས་ཕར་པའིཔ་བཙུགས་ནི་གི་ག་ར་ཏེ་མེ་ཤིན་རྐྱབ་ཨ་ནི་སྦེ་ལམ་སེལ་ཨ་ནི་སྦེ་འོང་དགོ་ནི་འདི་གིས་ཏེ་ད་ཆུ་བསྐྱལ་གེ་ཟེར་ནི་པའིཔ་འདི་མ་པ་ལས་ར་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་ལྕང་ལཱ་ཏེ་ག་ར་རུང་ལྕང་ལཱ་རྐྱབ་མ་ཚུགས་པར་ལུས་ཅི། མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ཨེ་མ་གི་ལཱ་འབད་དོ་ཡོད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་དུས་ཅི་ཨེ་མ་ཕོཝ་རྒྱགས་པའི་དུས་ཚོད་ཁར་ཆར་ཆུ་དཀོན་མི་འདི་གིས་ཨེ་མའི་ལཱ་ཡང་ཧེ་མ་བཟུམ་སྦེ་འབད་མ་ཚུགས་ཟེར་བཤད་ཅི། ཏེ་སྨད་ཝང་དང་དགེ་བསྙེན་རྒེད་འོག་གི་གཡུས་ཚན་གཞན་མི་དག་པ་ཅིག་ནང་ཡང་གནས་སྟངས་འདི་ཅོག་འཐདཔ་སྦེ་འདུག། དགེ་བསྙེན་རྒཔོ་གིས་སླབ་མི་ནང་མི་སེར་ཚུ་གིས་ཤུལ་ལས་ཞིང་ཆུའི་དཀའ་ངལ་འདི་ར་སེལ་ཚུགསཔ་ཅིག་ཡོད་པ་ཅིན་དུས་ཅི་ལྕང་ལཱ་མ་རྐྱབ་པར་བཞག་དགོ་རུང་མ་བཏུབ་མེད་ཟེར་ཞིནམ་ལས་རྒེད་འོག་བདག་སྐྱོང་དང་མི་སེར་ཚུ་གི་བར་ན་གན་རྒྱ་ཅིག་བཟོ་སྟེ་ཡོད་ཟེར་ཨིན་མས། རྒཔོ་གིས་དེ་ལས་བརྒལ་གཞན་ག་ནི་ཡང་སླབ་མ་བཏུབ་ཨིན། ང་བཅས་རྒྱང་བསྒྲགས་ཀྱིས་སྨད་ཝང་རྒཔོ་དང་འབྲེལ་བ་འཐབ་སྟེ་འབད་རུང་ལན་གསལ་ཐོབ་མ་ཚུགས། ཨིན་རུང་མི་སེར་ཚུ་གིས་འབད་བ་ཅིན་སང་ཕོད་ལྕང་ལཱ་དུས་ཚོད་ཁར་རྐྱབ་ཚུགས་ནིའི་དོན་ལས་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་བའི་རེ་བ་བསྐྱེདཔ་ཨིན་མས། ཏེ་ད་སང་ཕོད་འདི་གི་ཐད་ཁར་འབད་བ་ཅིན་འདི་ཏེ་ད་ཆུ་འདི་ལེགས་ཤོམ་སྦེ་ལྷོད། ཏེ་འབད་བ་ཅིན་ང་བཅས་ཏེ་ད་རང་གི་ཞིང་ཡོད་པའི་ཁར་ལུ་ཏེ་ད་ང་བཅས་ར་ཨ་ནི་སྦེ་རོགས་ཀྱི་ཞིང་ཐུན་མོང་སྦེ་འབད་ཟ་སྟེ་ཡོད་པས་ལགས་ཧེ་མ་ལས་ར། ཏེ་ཨ་ནི་ཚུ་ཡང་ཏེ་ད་དུས་ཅི་སྤང་སྦེ་ར་བཞག་ཡོད་ལགས། ཏེ་ད་ཨ་ནི་ཚུ་ཡང་སང་ཕོད་ལས་ཏེ་ང་བཅས་ཏེ་ལཱ་འབད་ཟ་ནི་གི་རེ་བ་ཅིག་ཡོད་ལགས། ཏེ་ལེགས་ཤོམ་སྦེ་ར་ལྷོད་པ་ཅིན་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལྕང་ལཱ་རྐྱབ་མི་ཆ་ཁྱབ་ང་བཅས་ར་བསྟུན་གྲོས་ཅིག་རྐྱབ་སྦེ་ད་དུས་ཅི་ལོ་ཐེངས་གཅིག་རྐྱབ་ཤེས་གེ་ཟེར་ལགས། ཏེ་ད་ང་བཅས་ཀྱིས་ལྕང་ལཱ་རྐྱབ་དགོ་ཟེར་ཨིན་ཅི་མིན་ཅི་ང་བཅས་ཀྱིས་ཆུ་དགོ་ཟེར་སླབ་ད་ལུ་ཏེ་རོགས་ལས་འགན་གྱི་ཐོག་ར་ཡར་ལས་ཚུར་ཏེ་ཁོང་གིས་ཚབ་མ་ཚུགས་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་ཀྱིས་ཨ་ཙི་ཙི་ཨ་ནི་སྦེ་ཁོང་ལུ་ས་ཁྲ་བཟུམ་སྦེ་འབད་དོ་བཟུམ་ཅིག་ཚོར་མས་པ་ལགས། ཨ་ནི་འབད་ནི་འདི་ཏེ་ད་དུས་ཅི་ལོ་གཅིག་ཚར་གཅིག་བཞག་ད་གེ་ཟེར་ལགས། ཨ་ནི་སྦེ་བཞག་ཡི་ལགས། ང་བཅས་ཀྱིས་དུས་ཅི་ལོ་གཅིག་འདི། ཏེ་ད་སང་ཕོད་འདི་ཁོང་གིས་དུས་ཅི་ཚར་མ་ཚུགས་སང་ཕོད་འདི་ཚར་ཚུགས་ཟེར་གསུངས་ཏེ་ལགས། ད་སང་ཕོད་ཚར་ཚུགས་པ་ཅིན་སང་ཕོད་འདི་ཏེ་ལྕང་ལཱ་འདི་དོ་རུང་ང་བཅས་ར་ཨ་རྟག་ག་ང་བཅས་སྦེ་འཕྲོ་མཐུད་དེ་ར་རྐྱབ་ཚུགསཔ་འོང་ཟེར། ཞིང་ཆུ་བསྐྱལ་ནིའི་ལཱ་འབད་མི་ཁག་འབགཔ་འདི་གིས་སླབ་མི་ནང་ན་ཧིང་ལྕང་ལཱ་རྐྱབ་པའི་དུས་ཚོད་ཁར་ཟླཝ་དྲུག་དེ་ཅིག་ལཱ་མ་འབད་བར་བཞག་དགོཔ་ཐོན་ཡི་ཟེར་ཨིན་མས། དེ་འབདཝ་ལས་ཁོ་གིས་རྫོང་ཁག་བདག་སྐྱོང་ལུ་ལས་འགུལ་མཇུག་བསྡུ་ནིའི་ཞག་དུས་ཐེབས་ཟླཝ་བདུན་དགོཔ་སྦེ་ཞུ་ཡིག་ཅིག་ཕུལ་ཏེ་ཡོད་ཟེར་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཞག་དུས་ཐེབས་དགོ་པའི་གནད་དོན་འདི་གི་ཐོག་ལུ་རྫོང་ཁག་རིན་བསྡུར་ཚོགས་ཆུང་ནང་བསྟུན་གྲོས་འབད་བའི་བསྒང་ཡོད་ཟེར་ཨིན་མས། ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཆུའི་གཙོ་རིམ་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་དང་འཁྲིལ་བ་ཅིན་དངུལ་ཀྲམ་ས་ཡ་52གནས་པའི་ལས་འགུལ་འདི་ན་ཧིང་འགོ་བཙུགས་ཏེ་དུས་ཅི་སྤྱི་ཟླ་དགུ་པའི་ནང་འབད་ཚར་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གནམ་བྱཱར་ཆར་ཆུ་གི་དུས་ཚོད་འདི་ཕོཝ་མི་ཐོང་མི་ཚུགས་དོ་ཡོདཔ་ལས་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཚུ་ཡང་ཨ་རྟག་ཧ་ལུགས་འབད་མི་ཚུགས་དོ་ཡོདཔ་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་མི་སེར་ཚུ་དུས་ཅི་གནམ་བྱཱར་ཆརཔ་འདི་མི་རྐྱབ་ནི་མས་ཟེར་མནོ་ཡོད་རུང་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་དེ་གིས་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་འདུག། སྟེས་དབང་རྒེད་འོག་ཁ་བ་བྱ་ར་གཡུས་ཚན་ནང་དཀོན་མཆོག་དབངམོ་གིས་ལྕང་ལཱ་རྐྱབ་ཚར་ཏེ་ཡོདཔ་ལས་སེམས་དགའ་སྟེ་འདུག། ཞིང་ཆུ་མེད་མི་ལས་བརྟེན་མོ་གིས་ས་ཞིང་ཚུ་སྟོངམ་སྦེ་བཞག་ནི་གུ་ཐུག་ཡོད་རུང་ཆརཔ་རྐྱབ་པའི་ཤུལ་མ་ལྕང་ལཱ་ཚུ་རྐྱབ་ཚུགས་ནུག། ད་རེས་འབད་བ་ཅིན་ཏེ་ཁ་ཙ་ཁ་ཉིནམ་ཉིནམ་གཉིས་ཅིག་ཆརཔ་རྐྱབ་ནི་དེ་གིས་ཏེ་ང་བཅས་ནཱ་ལུ་ད་རེས་ཆུ་ཨ་ཙི་ཐོན་སྦེ་སྦེ་ཏེ་ལྕང་ལཱ་ཨ་ནེ་སྦེ་རྐྱབ་ཚུགས་ཅི་ཟེར་ཞུ་ནི་ལགས། ཧེ་མ་འདི་ཟླཝ་དྲུག་རྫོགས་སོང་རུང་ད་ང་ལྕང་ལཱ་རྐྱབ་མི་ཚུགས་ནི་མས་ཟེར་ཕྱི་རུ་བཞག་ནི་མ་ཚུགས། གནམ་མེད་ས་མེད་ཚ་གྱང་ཡོད་ལགས། ད་རེས་འབདཝ་ད་ཏེ་ད་ཟླཝ་དྲུག་ཚེབ་ཅིག་ཏེ་ལྕང་ལཱ་འདི་མཇུག་བསྡུ་ཚུགས་ནི་དེ་གིས་ཏེ་སེམས་ཅིག་དགའ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་རྒེད་འོག་དེ་ནང་གཞན་མི་ཚུ་གིས་ཡང་ལྕང་ལཱ་རྐྱབ་ནི་གི་ལཱ་ཚུ་འོ་ཅིག་འཐབ་པའི་བསྒང་ར་འདུག། དུས་ཚོད་ཅིག་ཁ་ལས་ཆརཔ་ཐོན་སྦེ་འབད་ཞིནམ་ལས་ཏེ་ད་ད་རིས་ངེའི་ཆུ་གྱང་ཨིན་ཟེར་སྦེ་ངེའི་འདི་ཁར་མ་ཤོང་མི་འདི་ནཱ་ལས་མར་ཏེ་ཕར་ད་ཚུར་མཉམ་སྦེ་རྐྱབ་ད་ཡོད་ལགས། ད་ད་རེས་འདི་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ར་ནཱ་གི་གཡུས་ཁའི་མི་འདི་ཚུ་ལགས། དུས་ཅི་ཞིང་ཡོདཔ་ཅིག་ད་ང་ལྟ་བ་ཅིན་བརྒྱ་ཆ་50དེ་ཅིག་ཏེ་སྤང་སྦེ་ལུས་ནི་འདྲས་ཟེར་མནོ་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཨིན་རུང་ཏེ་ད་ད་རེས་ཟླཝ་ལྔ་པའི་གི་ཉེ་ར་ལས་སྐོར་ཅིག་ལས་ཏེ་ཆརཔ་འདི་ཏེ་ཕྱི་རུ་ཨ་ཙི་རེ་རྐྱབ། དེ་ལས་ཏེ་མངམ་ཅིག་ཏེ་དྲོ་པ་གནམ་ནངམ་སྦེ་རྐྱབ་མས་ལགས། ངེའི་སྤྱི་འོག་ནང་ལུ་འབད་བ་ཅིན་བརྒྱ་ཆ་90དེ་ཅིག་མཇུག་བསྡུ་ཚར་ཡི་ལགས་ད། ད་རུང་གུ་མ་རྒེད་འོག་ནང་ལུ་ཡང་ཞིང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ལས་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལུ་གཞུང་གིས་བྱིན་མི་འཕྲུལ་ཆས་པམཔ་ཚུ་ལག་ལེན་འཐབ་ནུག། ཨིན་རུང་ད་རེས་སོ་ནམ་པ་ག་ར་གིས་ལྕང་ལཱ་འདི་རྐྱབ་མ་ཚར་བར་འདུག། ན་ཧིང་རྒེད་འོག་འདི་ནང་ཆུ་ཞིང་ཨེ་ཀར་65ལྷགཔ་ཅིག་སྟོངམ་སྦེ་བཞག་ཡོདཔ་ཨིན་རུང་ད་རེས་ཆརཔ་རྐྱབ་མི་ལུ་བརྟེན་ཏེ་ཆུ་མ་ལང་ལངམ་སྦེ་ར་ཐོབ་ཡོདཔ་ལས་མི་ཚུ་གིས་ཆུ་ཞིང་ག་ར་ནང་ལྕང་ལཱ་རྐྱབ་ནི་གི་འཆར་གཞི་འདུག། ད་ཞིང་ག་ར་ཆུ་ལང་ཨ་ནི་སྦེ་འབད་ཞིནམ་ལས་ཏེ་ད་ཡོདཔ་ཅིག་ལྕང་ལཱ་ཡང་ག་ར་མཇུག་བསྡུ་སྟེ་ད་ཨ་ནི་སྦེ་འབད་ཞིནམ་ལས་ཏེ་སེམས་དགའ་ཡི་ལགས། དགའ་ནི་འདི་ཏེ་ད་ཨ་རྟག་བཟུམ་སྦེ་ཏེ་ད་ཨ་རྟག་བཟུམ་ཅིག་དུས་ཚོད་གུ་རྐྱབ་མ་ཚུགས་རུང་ཏེ་རྐྱབ་ནི་འདི་ག་ར་སྤང་མ་བཞག་པར་རྐྱབ། ཆུ་ལང་རྒྱ་ནང་འབད་རུང་ཆུ་ཏོང་ཏོ་ལྕང་ལཱ་ནང་འབད་རུང་ཆུ་ག་དགོ་སྦེ་སྤང་ནི་ཡོད་ཞིནམ་ལས་ཏེ་ད་དགའ་ཡི་ལགས། དགའ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། མ་གཞི་ཆརཔ་རྐྱབ་མི་ལུ་བརྟེན་ཏེ་མི་སེར་ཚུ་སེམས་དགའ་སྟེ་ཡོད་ཟེར་ཨིན་རུང་ལྕང་ལཱ་རྐྱབ་ནི་གི་ཕྱི་སོཔ་ལས་ཐོན་ཤུགས་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལང་སྟེ་འདུག། མི་ཚུ་གིས་སླབ་མི་ནང་ཞིང་ཆུ་མ་ལང་པའི་དཀའ་ངལ་གྱི་ཐད་ཁར་གནམ་བྱཱར་གྱི་ཆར་ཆུ་ལུ་རེ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཁོང་ཆ་ཁྱབ་ཀྱིས་ཞིང་ཆུ་ཅིག་བཏོན་དགོ་པའི་སྐོར་ལས་ཞུ་བ་འབད་དེ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། འབྲུག་པའི་མདའ་རྩེདཔ་གླམ་རྡོ་རྗེ་གིས་པེ་རིས་ལུ་སྦེ་སྤྱི་ཟླ་འདི་གི་སྤྱི་ཚེས་26ལས་འགོ་འདྲེན་འཐབ་ནི་སྦེ་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། ཏེ་གླམ་རྡོ་རྗེ་ཁོ་ར་དུས་ཅི་ལོ་འགོ་ཚུགས་ཁམས་ཅིག་ཁར་ཊར་ཀི་ལུ་སྦེ་འགོ་འདྲེན་འཐབ་མི་གོ་སྐབས་ཀྱི་རྩེད་འགྲན་ནང་ལས་གདམ་འཐུ་གྲུབ་ཡོདཔ་ཨིན་མས། གླམ་རྡོ་རྗེ་དང་ཁོ་རའི་སློབ་སྟོན་པ་འདི་སྦྱང་བ་ཚུ་འབད་ནི་གི་དོན་ལས་ད་རིས་ཧྥ་རན་སི་ལུ་སོང་ཡོདཔ་ཨིན། ཏེ་ལོ་བཞི་གི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་རྩེད་རིགས་འགྲན་བསྡུར་དེ་ནང་འཛམ་གླིང་ནང་འཁོད་ལས་ལུས་རྩལཔ་དྲག་ཤོས་ཚུ་འཛོམས་དོ་ཡོདཔ་ད་དེ་ཁར་ཁོང་ཆ་ཁྱབ་ཀྱིས་རྩེད་རིགས་མ་འདྲཝ་ཚུ་ནང་ལུ་དོ་འགྲན་འབདཝ་ཨིན་མས། སྐྱེས་ལོ་27ལང་མི་གླམ་རྡོ་རྗེ་གིས་མདའ་དེ་ཡང་སྤྱི་ལོ་2012ལུ་རྒྱལ་ཡོངས་ཀྱི་མདའ་རྩེདཔ་ཚུ་གདམ་འཐུ་འབད་ནི་ཨིན་པའི་སྐོར་ལས་གསལ་བསྒྲགས་ཅིག་འབད་ས་མཐོང་བའི་ཤུལ་མ་རྩེད་ནི་འགོ་བཙུགས་ནུག། དེ་ཁར་ཁོ་ར་རྩེད་འགྲན་དྲག་ཤོས་100གི་གྲངས་སུ་ཚུད་ཡོདཔ་ལས་འབྲུག་མདའ་རྩེད་ཚོགས་པ་གིས་སློབ་སྟོན་ཚུ་འབད་མི་དང་བསྟུན་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་20ལྷགཔ་ཅིག་ནང་གྲལ་ཁར་གཏོགས་ཏེ་འདུག། དེ་བཟུམ་སྦེ་ཁོ་གིས་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་ཡང་ཕོ་སྐྱེས་སྔོ་ལྗང་གི་དབྱེ་ཁག་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ང་ར་གི་པེ་རེ་ཤར་ཟེར་སླབ་རུང་འགན་ཁུར་ཟེར་སླབ་རུང་ར་འགན་ཁུར་འདི་དང་པ་ཚུ་ད་ང་བཅས་ར་རྒྱལ་ཁབ་ཀྱི་མིང་ངོ་ཚབ་སྦེ་ང་འགྱོ་ནི་འདི་གིས་ལགས་རྒྱལ་ཁབ་ཀྱི་བློ་མ་ཚིམ་ཅིག། གཉིས་པ་ཚུ་ད་ལགས་ང་ར་གིས་བཟང་ལམ་ལམ་སྦེ་ང་བཅས་ར་འབྲུག་རྒྱལ་ཁབ་ཨིན་ཟེར་མི་གི་མིང་གཏམ་ཅིག་བཏོན་ཚུགས་ནི་དང་དེ་ལས་དེའི་ནང་དོན་ཉིད་ལས་ར་ད་ང་ར་གིས་འབད་ཚུགས་མི་ཅིག་ང་ར་གིས་འོས་འབབ་འབད་མི་ཅིག་དོ་འགྲན་འབད་ནི་ཟེར་ཞུ་ནི། མ་གཞི་སྤྱིར་བཏང་ལུ་མདའ་རྩེད་འདི་འཇམ་ཏོང་ཏོ་སྦེ་མཐོང་དོ་ཡོད་རུང་ལུས་དང་སེམས་ཁམས་གཉིས་ཆ་ར་སྒྲིང་སྒྲིང་སྦེ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཏེ་གླམ་རྡོ་རྗེ་གིས་དུས་ཡུན་ཆུ་ཚོད་ལས་བཅད་དེ་སློབ་སྟོན་པ་དང་གཅིག་ཁར་སྡོད་དེ་གཞུ་བཤེད་ཐངས་དང་ཚད་གཏད་ཐངས་ཀྱི་རིག་རྩལ་ཚུ་ལེགས་ཤོམ་སྦེ་ར་ལྷབ་སྟེ་ཡོདཔ་ཨིན་མས། དེ་འབདཝ་ལས་ཁོ་གི་སློབ་སྟོན་པ་འདི་ཁོ་རའི་སེམས་ཤུགས་དང་བརྩོན་ཤུགས་ལུ་བལྟ་སྟེ་སེམས་དགའ་སྟེ་འདུག། Lam Dorji, he བླམ་རྡོ་རྗེ་གིས་རྩེད་རིགས་འདི་ལུ་བརྩོན་ཤུགས་དང་སེམས་ཤུགས་བསྐྱེད་ཐངས་ལུ་བལྟ་སྟེ་གནམ་མེད་ས་མེད་ངལ་རངས་མས། ཏེ་ཁོ་གིས་ཨོ་ལིམ་པིག་གི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རིས་འགོ་དང་པ་ཨིན། To participate the Olympic game as an individual. ཏེ་རྩེད་རིགས་འགྲན་བསྡུར་འདི་ནང་འཛམ་གླིང་ནང་འཁོད་ལས་མདའ་རྩེདཔ་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་མས། དེ་མ་ཚད་བླམ་རྡོ་རྗེ་ལུ་འབད་བ་ཅིན་པེ་རིས་ཀྱི་གནས་སྟངས་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་ཁོ་གིས་སླབ་མི་ནང་སེམས་དཔའ་མ་ཞུམ་པར་འགྲན་བསྡུར་འདི་ནང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨོ་ལིམ་པིགསི་ནང་ལུ་best of the best རྐྱངམ་ཅིག་ཐོན་འོང་ཟེར་ཞུ་ནི་ལགས། དྲག་པོའི་བར་ལས་དྲགཔ་ལགས། དཔེ་མ་ཤེས་མར་ཨ་མེ་རི་ཀ་ལས་ལགས་ད་མདའ་རྩེདཔ་བྲེ་ཌི་ཨེ་ལི་སན་སླབ་མི་ཁོ་གིས་ད་ལྟོ་གི་ནང་ཐེངས་ལྔ་པ་ཨིན་མས་ལགས་བཅའ་མར་གཏོགས་ནི། ད་ཁོང་ཚུ་མཉམ་དོ་འགྲན་འབད་དགོ་པས་ཟེར་ཞུ་ནི་ལགས། དོ་རུང་བླམ་རྡོ་རྗེ་གིས་སླབ་མི་ནང་ད་ལྟོ་ཚུན་ཚོད་ཁོ་གིས་སྐུགས་མཐོ་ཤོས་664ཐོབ་སྟེ་ཡོདཔ་ལས་འགྲན་བསྡུར་དེ་ནང་དེ་ལས་ལྷག་སྟེ་ཐོབ་ཚུགསཔ་སྦེ་འབད་ནི་གི་རེ་བ་ཡོད་ཟེར་བཤད་ཅི། ལས་མར་གྱི་ད་ཟུར་ཁ་ལས་མར་ཐེམ་ཐང་ཁ་ལས་མར་མི་ལྟདམོ་བལྟ་མི་ཧ་ལམ་སྡོད་འོང་ལགས། ཨ་ནི་སྦེ་སྐད་རྐྱབ་སྦེ་ཁོང་གིས་རང་རང་སོ་སོའི་སྡེ་ཚན་ལུ་སྦྱང་བ་ཨ་ནི་སྦེ་རྒྱབ་སྐྱོར་འབད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་ནང་ལུ་ང་བཅས་ཀྱིས་ད་སེམས་ཁ་ལས་ད་ག་ཅི་མནོ་དགོ་ཟེར་བ་ཅིན་ད་ཨ་ནི་འདི་སྦྱང་བ་ཨིན་མས་ཟེར་མནོ་དགོ་ལགས། སྦྱང་བ་ཨིན་མནོ་མི་གི་དོན་དག་འདི་ཡང་ད་ཨ་ནི་འབད་བ་ཅིན་ང་བཅས་ཀྱིས་མནོ་མི་འདི་ང་བཅས་ར་གི་སེམས་འདི་ང་བཅས་ར་གིས་བདག་འཛིན་འབད་སྦེ་ང་བཅས་ཀྱིས་ལྷོད་ལྷོད་བཏང་སྦེ་འབད་ཚུགས་ནི་འདི་གིས་ཨ་ནི་གི་ཁྱད་པར་དང་དེ་ལས་བཀོད་པ་སྦེ་ཨ་ནི་གིས་སྦེ་འབད་ཚུགས་ཟེར་ཞུ་ནི། ཏེ་པེ་རིས་ཀྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་བླམ་རྡོ་རྗེ་དང་གཅིག་ཁར་ཀུན་བཟང་ལྷ་མོ་དང་སངས་རྒྱས་བསྟན་འཛིན་གྱིས་ཡང་གྲལ་ཁར་གཏོགས་ནི་ཨིན་མས། དེ་ཡང་ཀུན་བཟང་ལྷ་མོ་གིས་ཀི་ལོ་མི་ཊར་42འབད་མི་བང་རྒྱུག་ལས་རིམ་ནང་དང་སངས་རྒྱས་བསྟན་འཛིན་གྱིས་རྩལ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་དཔལ་འཁྱིལ་སློབ་གྲྭ་ནང་སྐྱེས་ལོ་10མན་ཆད་དང་སྐྱེས་ལོ་15མན་ཆད་འབད་མི་བུ་ཚ་དང་བུམོ་ཚུ་གི་དོན་ལུ་ཆུང་རིམ་གྱི་ཀྲི་ཀེཊ་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་100བརྒལ་གྱིས་གྲལ་ཁར་གཏོགས་ནུག། ཏེ་ད་ཅི་རྩེད་འགྲན་ཚུ་ད་རིས་འབད་ཡོདཔ་ད་དེ་ཁར་CAE Leopards དང་མའི་ཊི་མར་མེཌསི་དེ་ལས་སོ་ནིག་བུ་མརསི་ཟེར་མི་སྡེ་ཚན་ཚུ་གིས་ཁོང་རའི་དབྱེ་ཁག་ནང་ལས་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་རྒྱལ་རྟགས་དང་ཕྱག་ལག་ཁྱེར་ཚུ་བྱིན་ཡོདཔ་ཨིན་མས། ཉིནམ་བརྒྱད་ཀྱི་འགྲན་བསྡུར་འདི་Cricket Academy for Excellence ཟེར་མི་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་སྐྱེས་ལོ་15མན་ཆད་འབད་མི་བུ་ཚ་དང་བུམོ་གི་དབྱེ་ཁག་དང་སྐྱེས་ལོ་10མན་ཆད་ཀྱི་དབྱེ་ཁག་ཚུ་ནང་དོ་འགྲན་འབད་ནུག། ཏེ་ད་ཅི་འགྲན་བསྡུར་རྩེ་བའི་ཤུལ་མ་རྒྱལ་ཁ་ཐོབ་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ཊོར་ན་མེནཊ་འདི་ཚུ་ཀོན་ཌག་འབད་འབདཝ་ད་ལུ་ང་བཅས་ཀྱི་ཇུ་ནིཡར་ང་བཅས་ཨ་ལུ་འདི་ཚུ་གི་དོན་ལུ་ཀོན་ཌག་འབད་འབདཝ་མས་ལགས། ཏེ་ཨ་ནི་འདི་ཚུ་གི་ཀོན་ཌག་འབད་ནི་འདི་ང་བཅས་ཨ་ལུ་འདི་ཚུ་ལུ་གོ་སྐབས་བཟང་པོ་ཐོབ་པས་ག་ཅི་ཟེར་བ་ཅིན་ནཱ་ལུ་ཊོར་ན་མེནཊ་རྩེ་ནི་གི་གོ་སྐབས་ཨེགསི་པོ་ཞར་འདི་ཚུ་ཐོབ་ནི་འདི་གིས་གནམ་མེད་ས་མེད་ཨེག་སའི་ཊེཌ་ཐོན་སྦེ་ད་ལྟོ་ཕའི་ནལ་ནང་ཡོད་པའི་སེམས་དགའ་སྟེ་ལགས། ད་རིས་མེཆ་རྩེ་སྦེ་ང་བཅས་རྒྱལ་རྒྱལ་སྲིད། དེ་ལས་ཀྲི་ཀེཊ་རྩེ་བ་ཅིན་རང་ལུ་ཕན་ཐོགས་ག་ཅི་ར་འདུག་ཟེར་བ་ཅིན་དང་པམ་རང་ཆ་རོགས་བཟོ་ཚུགས་པས། གཉིས་པམ་རང་སྡེ་ཚན་ནང་ལུ་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས། གསུམ་པ་སླབ་ད་ལུ་རང་མ་འོངས་པའི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། དེ་འབད་ནི་འདི་གིས་ཤུལ་ལས་ང་ར་ནེ་ཤ་ནཱལ་ཊིམ་ནང་ལུ་ཚུད་ནི་གི་རེ་བ་སྦོམ་ཡོད་ལགས། ཏེ་འདི་གི་དོན་ལུ་ཡང་རྩ་འགེངས་དོ་ཞུ་ནི་ཨིན་ལགས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། དགེ་ལེགས་ཕུག་ལུ་རྡོ་ཕབ་ལེན་འབད་སའི་མཐུན་རྐྱེན་ཅིག་རྐྱབ་པའི་སྒང་ཡོད་མི་གི་ལཱ་དེ་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། འབྲུག་པའི་མདའ་རྩེདཔ་བླམ་རྡོ་རྗེ་གིས་པེ་རིས་ལུ་འགོ་འདྲེན་འཐབ་ནི་སྦེ་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བུ་བསྟུན་གྲོས་འབད་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ལས་བུ་བསྟུན་གྲོས་འབད་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་དེ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་9:13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆོས་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ། བདག་སྐྱོང་ལས་རོགསཔ་གཅིག། ཚན་རིག་བརྟག་དཔྱད་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་75140000དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་ལུ་སྦེ། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། ལེགས་སྦེ་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏི་རུ་བརླག་པའི་གཞི་ཅིག་འོང་ལགས་པས། དེ་འབདཝ་ད་ལེགས་སྦེ་དེ་སྦེ་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། ལེགས་སྦེ། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ན་ཏེ་རང་སྲོག་བཅད་ནི་ཏེ་གཞན་སྲོག་གཅོད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་འདྲཝ་ཅིག་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ གནང་སྟེ་གི་སྦེ་ཡོད་ལགས། འབྲུག་པའི་མི་སེར་གཅིག་མར་མ་ལུས་པར་ཉམ་ཆུང་ཨིན་ཟེར་མར་མ་བཞག་ཕྱུགཔོ་ཨིན་ཟེར་ཡར་མ་འཐེན་པར་རེ་རེ་བཞིན་དུ་ལོ་ལྔ་དང་དྲུག་ལང་མི་ག་ལས་ག་ར་ཏེ་སློབ་གྲྭ་ནང་ལུ་བཙུགས་ཤིག་ཟེར་ཏེ་གི་སྦེ་ཤེས་ཡོན་ནང་ལུ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནི་ཚུ་ལུ་ག་ར་ཤེས་ཡོན་སྤྲོད་དེ་གི་སྦེ་ཡོད། ཤེས་ཡོན་སྤྲོད་པའི་སྒང་ལས་དོན་དག་ངོ་མ་འདི་མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་ནང་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཤེས་ཡོན་སྟོང་པ་སྦེ་གནང་དགོ་མི་དོན་དག་ངོ་མ་འདི་ར་ག་ཅི་སྨོ་ལགས། མ་འོངས་པ་ནང་ལུ་ང་བཅས་ར་རེ་རེ་བཞིན་དུ་གིས་མནོ་ཞིབ་བསམ་ཞིབ་མནོ་བསམ་བཏང་ནི་ག་ཅི་འབད་རུང་མཁས་དྲགས་འགྱོ་སྟེ་གི་སྦེ་མ་འོངས་པ་ནང་ང་བཅས་ར་གིས་རང་སྒེར་ལུ་ཨིན་རུང་འདྲ་རྒྱལ་ཁབ་ལུ་ཨིན་རུང་འདྲ་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་ཚུ་ཐོན་པའི་སྐབས་ལུ་རང་གི་མནོ་བསམ་གུ་ཡངས་ཀྱི་ཐོག་ལས་སྦེ་བཏང་ཞིན་ན་གདོང་ལེན་འབད་ཚུགས་ནི་གི་དོན་ལུ་ཨིན་པས་ལགས། ང་བཅས་ཀྱིས་ཤེས་ཡོན་གནང་དགོ་མི་དོན་དག་ངོ་མ་འདི་ར་ཨ་ནི་ཨིན་ལགས། དེ་འབདཝ་ད་ཤེས་ཡོན་འདི་ང་བཅས་ག་ར་གིས་སྦྱང་སྦྱང་ཚརཝ་ད་ལུ་ང་བཅས་ཆ་ཁྱབ་ཀྱི་མནོ་བསམ་འདི་གུ་ཡངས་སྦེ་འགྱོ་དེས་ག་ཟེར་བ་ཅིན་ཨ་ནི་གནམ་མེད་ས་མེད་གུ་ཡངས་སྦེ་འགྱོ་མ་ཚུགས་པར་དཀའ་ངལ་ཆུང་ཀུ་ཅིག་ལུ་བརྟེན་ཏེ་གི་སྦེ་ཨིན་ལགས། ད་ལྟོ་ག་ར་ཕྲང་སྟེ་ར་ཞུ་གེ། ག་དེམ་ཅིག་སྦེ་ང་བཅས་ར་གིས་བཟོད་བསྲན་འབད་དེ་གི་སྦེ་ཡར་སོང་པ་ཅིན་ད་ལྟོ་རང་སྲོག་བཅད་མི་གི་མི་འདི་ཚུ་གིས་ཨ་ནི་དཀའ་ངལ་འདི་ཁོང་གིས་རང་སྲོག་བཅད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་འོངམ་ད་ལུ་དཀའ་ངལ་རེ་འདི་མ་པ་ལས་ཐོན་འོང་པ་ལགས། ཨ་ནི་དཀའ་ངལ་འདི་ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་བལྟ་འགྱོ་ཅི་འབད་བ་ཅིན་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་ཨ་ཙི་ཅིག་མནོ་བསམ་གུ་ཡངས་སྦེ་བཏང་ཚུགས་པ་ཅིན་ག་དེམ་ཅིག་ར་མ་འབད་མ་ཚུགས་ཏེ་འབད་རུང་ཟླཝ་གཅིག་དང་གཉིས་དེ་འབད་མ་ཚུགས་རུང་ལོ་གཅིག་དེ་ཅིག་གི་རྒྱབ་ལས་འདི་དཀའ་ངལ་འདི་སེམས་ལས་བརྗེད་ར་བརྗེད་ཚུགས་པའི་གི་དཀའ་ངལ་ཙང་ཙང་ཨིན་ལགས། དེ་འབདཝ་ད་ཨ་ནི་ཐེངས་པོ་གཅིག་འདི་འོངམ་ཅིན་ཐེངས་པོ་གཅིག་འདི་གིས་ཡར་མགུ་ཏོ་ནང་རྐྱབ་པའི་འཕྲོ་ལས་དེ་ལས་མནོ་བསམ་འདི་གུ་དོག་དྲགས་དོག་དྲགས་སྦེ་བཏང་འགྱོ་སྦེ་འབདཝ་ད་ལུ་ང་བཅས་ར་གི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ངོ་མ་འདི་ཨ་ནི་གིས་ཐོན་དོ་ལགས། དཔེ་དེ་ཨིན་ན་མེན་ན་ཚར་ཅིག་ག་ར་གིས་གཟིགས་མས་ལགས། དཔེ་ག་ཅི་འབད་མི་དགོ། དཔེར་ན་ལུ་ང་བཅས་ར་གི་མི་ནག་གི་གཡུས་ཁ་ལུ་སོ་ནམ་གྱི་ཞིང་ལཱ་འབད་དེ་གི་སྦེ་ཡོན་ཏན་ཀ་ཁ་ག་ང་དང་ཆོས་ཤེས་ABCD མ་བཏང་མི་གི་མི་ལེ་ཤ་ཡོད་ལགས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་སྦེ་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་བཞག་ཡོད་མི་མནོ་ནི་བསམ་ནི་མཁས་མི་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལག་ཁར་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་བལྟ་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་སྲིན་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་འདུག་ཟེར་གོ་དེ་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅད་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འགྲོ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འགྲོ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་དགོ་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ། དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆོས་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ། བདག་སྐྱོང་ལས་རོགསཔ་གཅིག། ཚན་རིག་བརྟག་དཔྱད་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་སློབ་དཔོན། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེའི་ཏི་རུ་སླབ་པའི་ཤེས་ཅི་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་འབདན་སོ་སོ་ཅིག་ར་བཞེས་དོ་མས་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེ་གྲོ་གི་ཇུསི་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱིས་ཐིང་ཀེ་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་གྲུབ་པའི་གི་ཐིང་ཀེ་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེ་གྲོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོ་བས། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་སོ་ནམ་དང་སྒོ་ནོར་གྱི་གྲུབ་འབྲས་འདི་ཧ་ལམ་བཏུབ་པའི་གྲངས་སུ་ཚུད་དེ་ཡོདཔ་ཨིན་མས། དགེ་ལེགས་ཕུག་ལུ་དོ་ཕབ་ལེན་འབད་སའི་མཐུན་རྐྱེན་ཅིག་རྐྱབ་པའི་སྒང་ཡོད་མི་གི་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། འབྲུག་པའི་མདའ་རྩེདཔ་གླམ་རྡོ་རྗེ་གིས་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་གི་དོན་ལས་ཧྥ་རན་སི་ལུ་སོང་སྟེ་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ཁ་ཙ་གསར་བཏོན་འབད་མི་སོ་ནམ་དང་སྒོ་ནོར་གྱི་སྙན་ཞུ་དང་འཁྲིལཝ་ད་ན་ཧིང་སོ་ནམ་དང་སྒོ་ནོར་གྱི་གྲུབ་འབྲས་དེ་ཧ་ལམ་བཏུབ་པའི་གྲངས་སུ་ཚུད་དེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཀེ་བ་དང་ཤིང་འབྲས་ཀྱི་ཐོན་ཤུགས་དེ་ཡར་སེང་སོང་སྟེ་ཡོད་རུང་གཞན་མི་ལོ་ཐོག་གི་ཐོན་ཤུགས་ཚུ་མར་ཕབ་སོང་སྟེ་འདུག་ཟེར་ཨིན་མས། དེ་བཟུམ་སྦེ་སྒོ་ནོར་གྱི་ཐད་ཁར་ལུ་ཡང་སྒོང་རྡོག་གི་ཐོན་ཤུགས་དེ་བརྒྱ་ཆ་15་དེ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་གནམ་བཟང་ངན་ལས་བརྟེན་ཐོན་ཤུགས་ཚུ་ལུ་ཐོ་ཕོག་སྟེ་ཡོདཔ་མ་ཚད་ཨར་མི་ཝོརམ་དང་ཅི་ལི་བི་ལའིཊ་དེ་ལས་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དང་ཨེཕ་རི་ཀན་སུའིན་ཕི་བར་དང་བཱརཌ་ཕུ་ལུ་དེ་ལས་ལམ་པི་སི་ཀིན་བཟུམ་གྱི་སེམས་ཅན་དང་འབྲེལ་བའི་ནད་གཞི་ཚུ་གིས་བྱེམ་ཕོག་མི་ལུ་བལྟ་བ་ཅིན་སྤྱིར་བཏང་གི་གྲུབ་འབྲས་དེ་ཅིག་ཐོན་མི་དེ་འོས་འབབ་འདུག་ཟེར་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ན་ཧིང་ཆུམ་མེ་ཊིག་ཊོན་41000་མ་ལངམ་ཅིག་བཏོན་མི་དང་བསྟུན་ཐོན་ཤུགས་དེ་བརྒྱ་ཆ་0.6་གིས་མར་ཕབ་སོང་སྟེ་ཡོདཔ་ཨིན་མས། ལྷན་ཁག་གིས་བཀོད་མི་ནང་ཐོན་ཤུགས་མར་ཕབ་འགྱོ་མི་དེ་ཡང་ལྕང་ལཱ་རྐྱབ་ནི་གི་དུས་ཚོད་ཁར་དྲོད་ཤུགས་ཀྱི་ཚད་གཞི་ཚུ་ཡར་སེང་འགྱོ་མི་གིས་མ་དོ་བར་འབུཔ་དང་ནད་གཞི་ཚུ་ཐོན་མི་དེ་གིས་ཡང་ཨིན་ཟེར་བཤད་ཅི། ད་རུང་ལྷན་ཁག་གིས་བཤད་མི་ནང་རྩིས་ལོ་2022དང་2023ལུ་ཞིང་ཆུའི་ལས་འགུལ་35་འགོ་བཙུགས་མི་དང་ས་གཞི་གོང་འཕེལ་གྱི་ལས་རིམ་དེ་ལས་ལྕགས་ཀྱི་དྲ་མིག་གི་ར་བ་བསྒོར་ནི་བཟུམ་གྱི་ཐབས་ལམ་མ་འདྲཝ་ཚུ་བཏོན་མི་དེ་གིས་དུས་ཅི་ཐོན་ཤུགས་དེ་ཡར་སེང་འགྱོ་བའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་གེ་ཛ་གི་ཐོན་ཤུགས་དེ་ཡང་བརྒྱ་ཆ་3་གིས་མར་ཕབ་སོང་སྟེ་ཡོདཔ་ད་དེ་ཡང་གེ་ཛ་གི་ལཱ་འབད་སའི་ས་གཞི་མར་ཕབ་འགྱོ་མི་དང་ཨར་མི་ཝོརམ་གྱི་འབུཔ་ཚུ་ལས་བརྟེན་ཏེ་ཨིན་མས། ད་རུང་ཀིན་ཝ་དང་བྱོ་དེ་ལས་ནཱ་དང་མེམ་བྱ་བཟུམ་གྱི་ལོ་ཐོག་གི་རིགས་ཚུ་ཡང་བརྒྱ་ཆ་10་དེ་ཅིག་གིས་མར་ཕབ་སོང་སྟེ་ཡོད་རུང་ཀར་གྱི་ཐོན་ཤུགས་དེ་བརྒྱ་ཆ་9་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་ཀེ་བ་གི་ཐོན་ཤུགས་དེ་བརྒྱ་ཆ་21་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་སྙན་ཞུ་དེ་ནང་ཐོན་ཤུགས་ཡར་སེང་འགྱོ་མི་དེ་ཡང་ཀེ་བ་གི་སོན་ཚུ་བཀྲམ་མི་དང་ལྕགས་ཀྱི་དྲ་མིག་གི་ར་བ་བསྒོར་མི་དེ་ལས་སོ་ནམ་དང་འབྲེལ་བའི་སྨན་རྫས་ཚུ་དུས་ཚོད་ཁར་རྒྱབ་སྐྱོར་འབད་མི་དེ་གིས་ཨིནམ་སྦེ་བཀོད་དེ་འདུག། ཨིན་རུང་ཨེ་མ་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚོད་དང་ཉ་ཁ་ཆུ་ཚུ་བརྩིས་ཏེ་ཚོད་བསྲེ་མང་ཤོས་ཅིག་གི་ཐོན་ཤུགས་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ལུ་ལྷན་ཁག་གིས་བཀོད་མི་ནང་དེ་སྦེ་ཐོན་ཤུགས་མར་ཕབ་འགྱོ་མི་དེ་ཡང་ནང་འདྲེན་འབད་ཡོད་པའི་ཚོད་བསྲེ་ཚུ་འཇམ་ཏོང་ཏོ་སྦེ་ཐོབ་མི་དང་གནམ་གཤིས་འགྱུར་བ་དེ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་ལས་མི་མ་ལང་པའི་དཀའ་ངལ་ལས་བརྟེན་ཏེ་ཨིན་ཟེར་ཨིན་མས། དེ་དང་གཅིག་ཁར་ཤིང་འབྲས་ཀྱི་ཐད་ཁར་འབད་བ་ཅིན་ཨེ་པཱལ་དང་ཚལ་ལུ་རྡོག་མ་དང་ཀི་ཝི་དེ་ལས་ཌེ་གཱོན་ཕུ་རུཊ་ཚུ་བརྩིས་ཏེ་ཤིང་འབྲས་ཀྱི་ཐོན་ཤུགས་ཚུ་ཡར་སེང་སོང་སྟེ་འདུག། དེ་ཡང་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཤིང་འབྲས་ཀྱི་ཤིང་ས་ཡ་1་བཙུགས་ནི་གི་ལས་འགུལ་དེ་འགོ་འདྲེན་འཐབ་མི་དེ་གིས་ཨིནམ་སྦེ་བཀོད་དེ་འདུག། ཨིན་རུང་ཨ་ལན་ཅི་གི་ཐོན་ཤུགས་དེ་གོང་ཚད་ཡར་མར་འགྱོ་མི་ལུ་བརྟེན་ཧེ་མའི་ལོ་བཞི་གི་ནང་ཐོན་ཤུགས་མར་ཕབ་འགྱོ་སྟེ་ར་ཡོདཔ་ཨིན་མས། དེ་ལས་སྒོ་ནོར་གྱི་ཐད་ཁར་འབད་བ་ཅིན་སྒོ་ནོར་གྱི་ཐོན་སྐྱེད་ཚུ་ཡར་སེང་སོང་སྟེ་ཡོདཔ་ད་དེ་གི་ནང་དོན་གཉིས་ལས་ཡང་མར་གྱི་ཐོན་སྐྱེད་དེ་བརྒྱ་ཆ་15་གིས་ཡར་སེང་སོང་སྟེ་འདུག། དེ་ལུ་ལྷན་ཁག་གིས་བཀོད་མི་ནང་དེ་སྦེ་ཡར་སེང་འགྱོ་མི་དེ་རིགས་སོན་སྤེལ་ནི་གི་ལས་རིམ་དང་འཛིན་སྐྱོང་གི་ཐབས་ལམ་ཡར་དྲག་བཏང་མི་དེ་ལས་ཟས་བཅུད་དང་སྒོ་ནོར་གྱི་འཕྲོད་བསྟེན་ཞབས་ཏོག་ཚུ་ཡར་དྲག་བཏང་མི་དེ་གིས་ཨིན་ཟེར་བཀོད་ནུག། ཨིན་རུང་སྒོང་རྡོག་གི་ཐོན་སྐྱེད་བརྒྱ་ཆ་15་གིས་མར་ཕབ་སོང་ཡོདཔ་ད་དེ་ཡང་སྤྱི་ལོ་2022ལུ་སྒོང་རྡོག་ས་ཡ་100་ལྷགཔ་ཅིག་བཏོན་ས་ལས་ན་ཧིང་ས་ཡ་85ལྷགཔ་ཅིག་ལུ་མར་ཕབ་སོང་ནུག། དེ་ཡང་བྱའི་རིགས་སོན་གསོ་ནི་དང་ནད་གཞི་ཚུ་ཐོན་མི་དེ་གིས་ཐོ་ཕོག་སྟེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་སྦྱང་དང་ཤ་གི་ཐོན་སྐྱེད་ཚུ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་རིགས་སོན་སྤེལ་མི་དང་ཟས་བཅུད་ཡར་དྲག་བཏང་མི་དེ་ལས་འཛིན་སྐྱོང་གི་ཐབས་ལམ་ཡར་དྲག་བཏང་མི་དང་ཕན་ནུས་ཆེ་བའི་སྒོ་ནོར་དང་འབྲེལ་བའི་ཞབས་ཏོག་དེ་བཟུམ་སྦེ་ནད་གཞི་འཛིན་སྐྱོང་ཚུ་ལེགས་ཤོམ་སྦེ་འབད་མི་དེ་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བཟངམོ་དང་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་སང་ཕོད་ལས་ཐིམ་ཕུག་སྨད་དབང་དང་དགེ་བསྙེན་རྒེད་འོག་གི་གཡུས་ཚན་ལ་ལུ་ཅིག་ནང་ཞིང་ཆུ་མ་ལང་ལངམ་སྦེ་ཐོབ་ཚུགས་ནི་མས། ཏེ་གཡུས་ཚན་ཁག་ཚུ་ནང་ཞིང་ཆུའི་དཀའ་ངལ་ཡོདཔ་ལས་ཐིམ་ཕུག་རྫོང་ཁག་བདག་སྐྱོང་གིས་ཞིང་ཆུ་བསྐྱལ་ནི་གི་ལཱ་ཅིག་འབད་དོ་ཡོདཔ་ཨིན་མས། དུས་ཅི་ཞིང་ཆུ་བསྐྱལ་ནི་གི་ལཱ་ཚུ་འབད་བའི་སྒང་ཨིནམ་ལས་མི་སེར་ཚུ་ལྕང་ལཱ་རྐྱབ་མ་ཚུགསཔ་ཨིན་མས། སྨད་དབང་རྒེད་འོག་པ་ཚི་ཁ་གི་མི་སེར་མང་ཤོས་ཅིག་དུས་ཅི་ལྕང་ལཱ་རྐྱབ་མ་ཚུགསཔ་ཨིན་མས། ཏེ་མི་སེར་ཚུ་གིས་འབད་བ་ཅིན་ཁྱིམ་གཙོ་བོ་བཞི་དེ་ཅིག་གིས་འཐུང་ཆུ་ཞིང་ཁར་སྤར་ཏེ་ཞིང་ལ་ལུ་ཅིག་ནང་ལྕང་ལཱ་རྐྱབ་ཅི་ཟེར་ཨིན་མས། ན་ཧིང་འདི་ཏེ་ང་བཅས་ལྕང་ལཱ་ཅིག་མ་རན་མི་གི་ཧེ་མ་ལས་ཏེ་ནཱ་གི་ལས་འགུལ་འདི་འགོ་བཙུགས་ད་ཡོད་པ། ཁོང་གིས་ཡར་ལཱ་འདི་ཆུ་གི་ཀ་ཁ་ལུ་རུང་ཊང་ཀི་འདི་རྐྱབ་སྡོད་པའི་སྐབས་ལུ་ཏེ་པའིཔ་དང་དེ་ཚུ་ག་ཅི་བཏོན་ཏེ་མེད་ནི་འདི་གིས་ཏེ་ང་བཅས་ཨ་ནི་པའིཔ་ནང་ལས་སྦེ་བཅོ་ཁ་རྐྱབ་ནཱ་གི་ལྕང་ལཱ་འདི་རྐྱབ་ཚུགས་ཡི་ལགས་ན་ཧིང་། ཏེ་ད་དུས་ཅི་འབད་བ་ཅིན་ཏེ་རུང་ནཱ་ལས་ཕར་པའིཔ་བཙུགས་ནི་གི་ག་ར་ཏེ་མེ་ཤིན་རྐྱབ་ཨ་ནི་སྦེ་ལམ་སེལ་ཨ་ནི་སྦེ་འོང་དགོ་ནི་འདི་གིས་ཏེ་ད་ཆུ་བསྐྱལ་གེ་ཟེར་པའིཔ་འདི་མ་པ་ལས་ར་མེད་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་ལྕང་ལཱ་ཏེ་ག་ར་རུང་ལྕང་ལཱ་རྐྱབ་མ་ཚུགས་པར་ལུས་སོ་ཡི། མི་སེར་ཚུ་གི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ཨེ་མ་གི་ལཱ་འབད་དོ་ཡོད་རུང་ཁོང་ཆ་ཁྱབ་ཀྱིས་སླབ་མི་ནང་དུས་ཅི་ཨེ་མ་ཕོཝ་རྒྱགས་པའི་དུས་ཚོད་ཁར་ཆར་ཆུ་དཀོན་མི་འདི་གིས་ཨེ་མའི་ལཱ་ཡང་ཧེ་མ་བཟུམ་སྦེ་འབད་མ་ཚུགས་ཟེར་བཤད་ཅི། ཏེ་སྨད་དབང་དང་དགེ་བསྙེན་རྒེད་འོག་གི་གཡུས་ཚན་གཞན་མི་དག་པ་ཅིག་ནང་ཡང་གནས་སྟངས་འདི་ཅོག་འཐདཔ་སྦེ་འདུག། དགེ་བསྙེན་རྒཔོ་གིས་སླབ་མི་ནང་མི་སེར་ཚུ་གིས་ཤུལ་ལས་ཞིང་ཆུའི་དཀའ་ངལ་འདི་ར་སེལ་ཚུགསཔ་ཅིག་ཡོད་པ་ཅིན་དུས་ཅི་ལྕང་ལཱ་མ་རྐྱབ་པར་བཞག་དགོ་རུང་མ་བཏུབ་མེད་ཟེར་ཞིནམ་ལས་རྒེད་འོག་བདག་སྐྱོང་དང་མི་སེར་ཚུ་གི་བར་ན་གན་རྒྱ་ཅིག་བཟོ་སྟེ་ཡོད་ཟེར་ཨིན་མས། རྒཔོ་གིས་དེ་ལས་བརྒལ་གཞན་ག་ནི་ཡང་སླབ་མ་བཏུབ་ཨིན། ང་བཅས་རྒྱང་བསྒྲགས་ཀྱིས་སྨད་དབང་རྒཔོ་དང་འབྲེལ་བ་འཐབ་སྟེ་འབད་རུང་ལན་གསལ་ཐོབ་མ་ཚུགས། ཨིན་རུང་མི་སེར་ཚུ་གིས་འབད་བ་ཅིན་སང་ཕོད་ལྕང་ལཱ་དུས་ཚོད་ཁར་རྐྱབ་ཚུགས་ནིའི་དོན་ལས་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་བའི་རེ་བ་བསྐྱེདཔ་ཨིན་མས། ཏེ་ད་སང་ཕོད་འདི་གི་ཐད་ཁར་འབད་བ་ཅིན་འདི་ཏེ་ད་ཆུ་འདི་ལེགས་ཤོམ་སྦེ་ལྷོད། ཏེ་འབད་བ་ཅིན་ང་བཅས་ཏེ་ད་རང་གི་ཞིང་ཡོད་པའི་ཁར་ལུ་ཏེ་ད་ང་བཅས་ར་ཨ་ནི་སྦེ་རོགས་ཀྱི་ཞིང་ཐོན་མི་སྦེ་འབད་ས་འདི་ཡོད་པས་ལགས་ཧེ་མ་ལས་ར། ཏེ་ཨ་ནི་ཚུ་ཡང་ཏེ་ད་དུས་ཅི་སྤང་སྦེ་ར་བཞག་ཡོད་ལགས། ཏེ་ད་ཨ་ནི་ཚུ་ཡང་སང་ཕོད་ལས་ཏེ་ང་བཅས་ཏེ་ལཱ་འབད་ས་ནི་གི་རེ་བ་ཅིག་ཡོད་ལགས། ཏེ་ལེགས་ཤོམ་སྦེ་ར་ལྷོད་པ་ཅིན་འདི་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལྕང་ལཱ་རྐྱབ་མི་ཆ་ཁྱབ་ང་བཅས་ར་བསྟུན་གྲོས་ཅིག་རྐྱབ་སྦེ་ད་དུས་ཅི་ལོ་ཐེངས་གཅིག་རྐྱབ་ཤེས་གེ་ཟེར་ལགས། ཏེ་ད་ང་བཅས་ཀྱིས་ལྕང་ལཱ་རྐྱབ་དགོ་ཟེར་ཨིན་ཅི་མིན་ཅི་ང་བཅས་ཀྱིས་ཆུ་དགོ་ཟེར་སླབ་ད་ལུ་ཏེ་རོགས་ལས་འགན་གྱི་ཐོག་ར་ཡར་ལས་ཚུར་ཏེ་ཁོང་གིས་ཚབ་མ་ཚུགས་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་ཀྱིས་ཨ་ཙི་ཙི་ཨ་ནི་སྦེ་ཁོང་ལུ་ས་ཁྲ་བཟུམ་སྦེ་འབད་དོ་བཟུམ་ཅིག་ཚོརཝ་མས་པ་ལགས། ཨ་ནི་འབད་ནི་འདི་ཏེ་ད་དུས་ཅི་ལོ་གཅིག་ཚར་གཅིག་བཞག་ད་གེ་ཟེར་ལགས། ཨ་ནི་སྦེ་བཞག་ཡི་ལགས། ང་བཅས་ཀྱིས་དུས་ཅི་ལོ་གཅིག་འདི། ཏེ་ད་སང་ཕོད་འདི་ཁོང་གིས་དུས་ཅི་ཚར་མ་ཚུགས་སང་ཕོད་འདི་ཚར་ཚུགས་ཟེར་གསུངས་ཏེ་ལགས། ད་སང་ཕོད་ཚར་ཚུགས་པ་ཅིན་སང་ཕོད་འདི་ཏེ་ལྕང་ལཱ་འདི་དོ་རུང་ང་བཅས་ར་ཨ་རྟག་ག་ང་བཅས་སྦེ་འཕྲོ་མཐུད་དེ་ར་རྐྱབ་ཚུགས་འོང་། ཞིང་ཆུ་བཀལ་ནིའི་ལཱ་འབད་མི་ཁག་འབགཔ་འདི་གིས་སླབ་མི་ནང་ན་ཧིང་ལྕང་ལཱ་རྐྱབ་པའི་དུས་ཚོད་ཁར་ཟླཝ་དྲུག་དེ་ཅིག་ལཱ་མ་འབད་བར་བཞག་དགོཔ་ཐོན་ཡི་ཟེར་ཨིན་མས། དེ་འབདཝ་ལས་ཁོ་གིས་རྫོང་ཁག་བདག་སྐྱོང་ལུ་ལས་འགུལ་མཇུག་བསྡུ་ནིའི་ཞག་དུས་ཐེབས་ཟླཝ་བདུན་དགོཔ་སྦེ་ཞུ་ཡིག་ཅིག་ཕུལ་ཏེ་ཡོད་ཟེར་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཞག་དུས་ཐེབས་དགོ་པའི་གནད་དོན་འདི་གི་ཐོག་ལུ་རྫོང་ཁག་རིན་བསྡུར་ཚོགས་ཆུང་ནང་བསྟུན་གྲོས་འབད་བའི་བསྒང་ཡོད་ཟེར་ཨིན་མས། ལས་འགུལ་འདི་ཡང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ཆུའི་གཙོ་རིམ་ལས་རིམ་གྱི་འོག་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་བཟོ་རིགཔ་གཙོ་འཛིན་དང་འཁྲིལ་བ་ཅིན་དངུལ་ཀྲམ་ས་ཡ་52གནས་པའི་ལས་འགུལ་འདི་ན་ཧིང་འགོ་བཙུགས་ཏེ་དུས་ཅི་སྤྱི་ཟླ་དགུ་པའི་ནང་འབད་ཚར་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གནམ་བྱཱར་ཆར་ཆུ་གི་དུས་ཚོད་འདི་ཕོ་མཐོང་མི་ཚུགས་དོ་ཡོདཔ་ལས་སོ་ནམ་གྱི་ལཱ་འབད་མི་ཚུ་གིས་ལཱ་འདི་ཚུ་ཨ་རྟག་ཧ་ལུགས་སྦེ་འབད་མི་ཚུགས་དོ་ཡོདཔ་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་མི་སེར་ཚུ་དུས་ཅི་གནམ་བྱཱར་གྱི་ཆརཔ་འདི་མི་རྐྱབ་ནི་མས་ཟེར་མནོ་སྟེ་ཡོད་རུང་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་དེ་གིས་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་འདུག། སྟོད་ཝང་རྒེད་འོག་ཁ་བ་བྱ་ར་གཡུས་ཚན་ནང་དཀོན་མཆོག་དབངམོ་གིས་ལྕང་ལཱ་རྐྱབ་ཚར་ཏེ་ཡོདཔ་ལས་སེམས་དགའ་སྟེ་འདུག། ཞིང་ཆུ་མེད་མི་ལས་བརྟེན་མོ་གིས་ས་ཞིང་ཚུ་སྟོངམ་སྦེ་བཞག་ནི་གུ་ཐུག་ཡོད་རུང་ཆརཔ་རྐྱབ་པའི་ཤུལ་མ་ལྕང་ལཱ་ཚུ་རྐྱབ་ཚུགས་ནུག། ད་ད་རེས་འབད་བ་ཅིན་ཏེ་ཁ་ཙ་ཁ་ཉིནམ་ཉིནམ་ཉུང་སུ་ཅིག་ཆརཔ་རྐྱབ་ནི་འདི་གིས་ཏེ་ང་བཅས་ནཱ་ལུ་ད་རེས་ཆུ་ཨ་ཙི་ཐོན་སྦེ་སྦེ་ཏེ་ལྕང་ལཱ་ཨ་ནི་སྦེ་རྐྱབ་ཚུགས་ཅི་ཟེར་ཞུ་ནི་ལགས། ཧེ་མ་འདི་ཟླཝ་དྲུག་རྫོགས་སོང་རུང་ད་ང་ལྕང་ལཱ་རྐྱབ་མི་ཚུགས་ནི་མས་ཟེར་ཕྱི་རུ་ཞག་ཉལ་མ་ཚུགས། གནམ་མེད་ས་མེད་ཚ་གྱང་ཡོད་ལགས། ད་ད་རེས་འབདཝ་ད་ཏེ་ད་ཟླཝ་དྲུག་ཚེབ་ཅིག་ཏེ་ལྕང་ལཱ་འདི་མཇུག་བསྡུ་ཚུགས་ནི་འདི་གིས་ཏེ་སེམས་ཅིག་དགའ་སྦེ་ཡོད་ཟེར་ཞུ། དེ་བཟུམ་སྦེ་རྒེད་འོག་འདི་ནང་གཞན་མི་ཚུ་གིས་ཡང་ལྕང་ལཱ་རྐྱབ་ནི་གི་ལཱ་ཚུ་འོ་ཅིག་འཐབ་པའི་སྒང་ར་འདུག། དུས་ཚོད་ཅིག་ཁ་ལས་ཆརཔ་ཐོན་སྦེ་འབད་ཞིནམ་ལས་ཏེ་ད་ད་རིས་ངེའི་ཆུ་གེ་ཨིན་ཟེར་སྦེ་ངེའི་འདི་ཁར་མ་ཤོར་མི་འདི་ནཱ་ལས་མར་ཏེ་ཕར་ད་སོ་མཉམ་པ་རྐྱབ་ད་ཡོད་ལགས། ད་ད་རེས་འདི་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ང་བཅས་ར་ནཱ་གི་གཡུས་ཁའི་མི་འདི་ཚུ་ལགས། དུས་ཅི་ཞིང་ཡོདཔ་ཅིག་ད་ང་ལྟ་བ་ཅིན་བརྒྱ་ཆ་50དེ་ཅིག་ཏེ་སྤང་སྦེ་ལུས་ནི་འདྲས་ཟེར་མནོ་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཨིན་རུང་ཏེ་ད་ད་རེས་ཟླཝ་ལྔ་པའི་གི་ཉེ་ར་ལས་སྐོར་ཅིག་ལས་ཏེ་ཆརཔ་འདི་ཏེ་ཕྱི་རུ་ཨ་ཙི་རེ་རྐྱབ། དེ་ལས་ཏེ་མངམ་ཅིག་ཏེ་དྲོ་པ་གནམ་ནངམ་སྦེ་རྐྱབ་མས་ལགས། ངེའི་སྤྱི་འོག་ནང་ལུ་འབད་བ་ཅིན་བརྒྱ་ཆ་90དེ་ཅིག་མཇུག་བསྡུ་ཚར་ཡི་ལགས་ད། ད་རུང་གུ་མ་རྒེད་འོག་ནང་ལུ་ཡང་ཞིང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ལས་མི་ཚུ་གིས་ལྕང་ལཱ་རྐྱབ་ནི་གི་དོན་ལུ་གཞུང་གིས་བྱིན་མི་འཕྲུལ་ཆས་པམཔ་ཚུ་ལག་ལེན་འཐབ་ནུག། ཨིན་རུང་ད་རེས་སོ་ནམ་པ་ག་ར་གིས་ལྕང་ལཱ་འདི་རྐྱབ་མ་ཚར་བར་འདུག། ན་ཧིང་རྒེད་འོག་འདི་ནང་ཆུ་ཞིང་ཨེ་ཀར་65ལྷགཔ་ཅིག་སྟོངམ་སྦེ་བཞག་ཡོདཔ་ཨིན་རུང་ད་རེས་ཆརཔ་རྐྱབ་མི་ལུ་བརྟེན་ཏེ་ཆུ་མ་ལང་ལངམ་སྦེ་ར་ཐོབ་ཡོདཔ་ལས་མི་ཚུ་གིས་ཆུ་ཞིང་ག་ར་ནང་ལྕང་ལཱ་རྐྱབ་ནི་གི་འཆར་གཞི་འདུག། ད་ཞིང་ག་ར་ཆུ་ལང་ཨ་ནི་སྦེ་འབད་ཞིནམ་ལས་ཏེ་ད་ཡོདཔ་ཅིག་ལྕང་ལཱ་ཡང་ག་ར་མཇུག་བསྡུ་སྟེ་ཏེ་ཨ་ནི་སྦེ་འབད་ཞིནམ་ལས་ཏེ་སེམས་དགའ་ཡི་ལགས། དགའ་ནི་འདི་ཏེ་ད་ཨ་རྟག་བཟུམ་སྦེ་ཏེ་ད་ཨ་རྟག་བཟུམ་ཅིག་དུས་ཚོད་གུ་རྐྱབ་མ་ཚུགས་རུང་ཏེ་རྐྱབ་ནི་འདི་ག་ར་སྤང་མ་བཞག་པར་རྐྱབ། ཆུ་ལང་རྒྱ་ནང་འབད་རུང་ཆུ་ཏོང་ཏོ་ལྕང་ལཱ་ནང་འབད་རུང་ཆུ་ག་དགོ་སྦེ་སྤང་ནི་ཡོད་ཞིནམ་ལས་ཏེ་ད་དགའ་ཡི་ལགས། དགའ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། མ་གཞི་ཆརཔ་རྐྱབ་མི་ལུ་བརྟེན་ཏེ་མི་སེར་ཚུ་སེམས་དགའ་སྟེ་ཡོད་ཟེར་ཨིན་རུང་ལྕང་ལཱ་རྐྱབ་ནི་གི་ཕྱི་སོཔ་ལས་ཐོན་ཤུགས་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལང་སྟེ་འདུག། མི་ཚུ་གིས་སླབ་མི་ནང་ཞིང་ཆུ་མ་ལང་པའི་དཀའ་ངལ་གྱི་ཐད་ཁར་ གནམ་བྱཱར་གྱི་ཆར་ཆུ་ལུ་རེ་ནི་འདི་ཡུན་བརྟན་གྱི་ཐབས་ལམ་ཅིག་མེནམ་ལས་ཁོང་ཆ་ཁྱབ་ཀྱིས་ཞིང་ཆུ་ཅིག་བཏོན་དགོ་པའི་སྐོར་ལས་ཞུ་བ་འབད་དེ་ར་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་འོག་ལུ་རྡོ་ཕབ་ལེན་གྱི་ས་གོ་ཅིག་རྐྱབ་པའི་སྒང་ཡོད་མི་དེ་ལག་ཆ་ལེགས་ཤོམ་སྦེ་ཐོན་དོ་ཡོདཔ་ཨིན་མས། ཏེ་ས་གོ་རྐྱབ་ནི་གི་ལཱ་ཚུ་གོ་རིམ་སྦེ་འབད་དོ་ཡོདཔ་ད་ད་རེས་གོ་རིམ་གཉིས་པའི་ལཱ་ཚུ་འབད་བའི་སྒང་ཨིན་མས། གོ་རིམ་དང་པའི་ལཱ་ཚུ་ཟླཝ་གཉིས་ཀྱི་ཧེ་མ་འབད་ཚར་ཏེ་ཡོདཔ་ད་དེ་ཚུ་ཡང་ས་གོ་གོང་འཕེལ་གྱི་ལཱ་ལམ་དང་གཡུར་བ་སེལ་ནི་དང་མཐའ་འཁོར་གྱི་རྩིགཔ་རྐྱབ་ནི་དེ་ལས་འཛུལ་སྒོ་དང་ཐོན་སྒོ་ཚུ་རྐྱབ་ནི་ཚུ་ཨིན་མས། ལས་འགུལ་འདི་སྤྱི་ལོ་2022ལས་འགོ་བཙུགས་ནུག། ཏེ་གོ་རིམ་དང་པའི་ལཱ་ཚུ་དངུལ་ཀྲམ་ས་ཡ་150འགྲོ་སོང་བཏང་སྟེ་འབད་ཡོདཔ་ཨིན་མས། དེ་ལས་གོ་རིམ་གཉིས་པའི་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་ལས་འགོ་བཙུགས་ཡོདཔ་ད་དེ་ནང་མཛོད་ཁང་རྐྱབ་ནི་དང་རྡོ་ཕབ་ས་དང་བཙུགས་སའི་ས་གོ་བཟོ་ནི་དེ་ལས་སྣུམ་འཁོར་ཊརཀ་80ཤོང་པའི་སྣུམ་འཁོར་བཞག་ས་རྐྱབ་ནི་ཚུ་ཚུདཔ་ཨིན་མས། ད་རེས་མཛོད་ཁང་གསུམ་དང་རྡོ་ཕབ་ས་དང་བཙུགས་སའི་མཛོད་ཁང་གཅིག་གི་འོག་ཐོག་ཚུ་རྐྱབ་ཚར་ཏེ་ཡོདཔ་ད་ཁག་འབགཔ་དེ་གིས་རྒྱ་གར་ལས་བཟོ་སྐྲུན་གྱི་ཅ་ཆས་ཚུ་སྒུག་པའི་སྒང་ར་ཡོདཔ་ཨིན་མས། ལཱ་གོ་རིམ་གཉིས་པ་དེ་དུས་ཅི་མཇུག་བསྡུ་ནི་སྦེ་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་188ལྷགཔ་ཅིག་གནས་ནི་ཨིན་མས། ཏེ་འགོ་དཔོན་ཚུ་གིས་ལཱ་གོ་རིམ་གསུམ་པ་དེ་རིན་བསྡུར་འབད་ནི་ལཱ་འགོ་སྒྲིག་དོ་ཡོདཔ་ད་དེ་ནང་ཡིག་ཚང་ཚུ་རྐྱབ་ནི་དང་སྡོད་ཁྱིམ་གཉིས་རྐྱབ་ནི་དེ་ལས་ཟ་ཁང་དང་ངལ་འཚོ་ས་མི་མང་ཆབ་གསང་དང་སྣུམ་འཁོར་ཊརཀ་གི་ཞབས་ཏོག་ལྟེ་བ་རྐྱབ་ནི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་པ་གིས་སྐྱེས་ལོ་38ལང་མི་ཕོ་སྐྱེས་ཅིག་སྨྱོ་རྫས་ཧེ་རོ་ཨིན་འབག་སྟེ་ཡོད་པའི་དོགས་པ་ལས་བརྟེན་བསམ་གྲུབ་ལྗོངས་མཁར་གྱི་སྒེག་སྲུང་ཁ་ལས་བཟུང་ནུག། ཏེ་ཕོ་སྐྱེས་དེ་ཡང་རྡོ་དཀར་སྐྱེལ་མི་སྣུམ་འཁོར་ཊརཀ་བཏང་མི་ཅིག་ཨིན་མས། ཁྲིམས་སྲུང་འགག་སྡེ་གིས་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་རྒྱབ་སྐྱོར་ཚུ་ལེན་ཏེ་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་ལས་སྨྱོ་རྫས་གྲམ་ཕྱེད་ཀ་ལྷགཔ་ཅིག་ཐོབ་ནུག། ཏེ་དོགས་པ་ཅན་དེ་གིས་སྨྱོ་རྫས་དེ་ཡང་རྒྱ་གར་ཨ་སམ་ལས་དངུལ་ཀྲམ་1000སྤྲོད་དེ་ཉོ་ཡོདཔ་སྦེ་ཁ་གསལ་ཏེ་ཡོདཔ་ད་སྨྱོ་རྫས་ཚུ་ཡང་ཁོ་རའི་སྣུམ་འཁོར་ནང་འབག་སྟེ་ཡོདཔ་སྦེ་མཐོང་ནུག། འབྲུག་པའི་མདའ་རྩེདཔ་གླམ་རྡོ་རྗེ་གིས་པེ་རིས་ལུ་སྤྱི་ཟླ་འདི་གི་སྤྱི་ཚེས་26ལས་འགོ་འདྲེན་འཐབ་ནི་སྦེ་ཡོད་མི་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་ལུ་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མས། ཏེ་གླམ་རྡོ་རྗེ་ཁོ་ར་དུས་ཅི་གི་ལོ་འགོ་བཙུགས་ཁམས་ཅིག་ཁར་ཊར་ཀི་ལུ་སྦེ་འགོ་འདྲེན་འཐབ་མི་གོ་སྐབས་ཀྱི་རྩེད་འགྲན་ནང་ལས་གདམ་འཐུ་གྲུབ་ཡོདཔ་ཨིན་མས། གླམ་རྡོ་རྗེ་དང་ཁོ་རའི་སློབ་སྟོན་པ་དེ་སྦྱང་བ་ཚུ་འབད་ནི་གི་དོན་ལས་ད་རེས་ཧྥ་རན་སི་ལུ་སོང་ཡོདཔ་ཨིན། ཏེ་ལོ་བཞི་གི་བར་ན་ཚར་རེ་འགོ་འདྲེན་འཐབ་སྲོལ་ཡོད་མི་རྩེད་རིགས་འགྲན་བསྡུར་དེ་ནང་འཛམ་གླིང་ནང་འཁོད་ལས་ལུས་རྩལཔ་དྲག་ཤོས་ཚུ་འཛོམས་དོ་ཡོདཔ་ད་དེ་ཁར་ཁོང་ཆ་ཁྱབ་ཀྱིས་རྩེད་རིགས་ཁག་མ་འདྲཝ་ཚུ་ནང་དོ་འགྲན་འབདཝ་ཨིན་མས། སྐྱེས་ལོ་27ལང་མི་གླམ་རྡོ་རྗེ་གིས་མདའ་དེ་ཡང་སྤྱི་ལོ་2012ལུ་རྒྱལ་ཡོངས་ཀྱི་མདའ་རྩེདཔ་ཚུ་གདམ་འཐུ་འབད་ནི་ཨིན་པའི་སྐོར་ལས་གསལ་བསྒྲགས་ཅིག་འབད་ས་མཐོང་བའི་ཤུལ་མ་རྩེད་ནི་འགོ་བཙུགས་ནུག། དེ་ཁར་ཁོ་ར་རྩེད་འགྲན་དྲག་ཤོས་100གི་གྲངས་སུ་ཚུད་ཡོདཔ་ལས་འབྲུག་མདའ་རྩེད་ཚོགས་པ་གིས་སློབ་སྟོན་ཚུ་འབད་མི་དང་བསྟུན་ད་ལྟོ་ཚུན་ཚོད་རྒྱལ་སྤྱིའི་འགྲན་བསྡུར་20ལྷགཔ་ཅིག་ནང་གྲལ་ཁར་གཏོགས་ཏེ་འདུག། དེ་བཟུམ་སྦེ་ཁོ་གིས་གནམ་བྱཱར་གྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་ཡང་ཕོ་སྐྱེས་ངོ་རྐྱང་གི་དབྱེ་ཁག་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ང་ར་གི་པེ་རེ་ཤར་ཟེར་སླབ་རུང་འགན་ཁུར་ཟེར་སླབ་རུང་ར་འགན་ཁུར་འདི་དང་པ་ཚུ་ད་ང་བཅས་ར་རྒྱལ་ཁབ་ཀྱི་མིང་ངོ་ཚབ་སྦེ་ང་འགྱོ་ནི་འདི་གིས་ལགས་རྒྱལ་ཁབ་ཀྱི་བློ་མ་ཚིམ་ཅིག། གཉིས་པ་ཚུ་ད་ལགས་ང་ར་གིས་བཟང་ལམ་ལམ་སྦེ་ང་བཅས་ར་འབྲུག་རྒྱལ་ཁབ་ཨིན་ཟེར་མི་གི་མིང་གཏམ་ཅིག་བཏོན་ཚུགས་ནི་དང་དེ་ལས་དེའི་ནང་དོན་ཉིད་ལས་ར་ད་ང་ར་གིས་འབད་ཚུགས་མི་ཅིག་ང་ར་གིས་འོས་འབབ་འབད་མི་ཅིག་དོ་འགྲན་འབད་ནི་ཟེར་ཞུ་ནི་ཨིན། མ་གཞི་སྤྱིར་བཏང་ལུ་མདའ་རྩེད་འདི་འཇམ་ཏོང་ཏོ་སྦེ་མཐོང་དོ་ཡོད་རུང་ལུས་དང་སེམས་ཁམས་གཉིས་ཆ་ར་སྒྲིང་སྒྲིང་སྦེ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཏེ་གླམ་རྡོ་རྗེ་གིས་དུས་ཡུན་ཆུ་ཚོད་ལས་བཅད་དེ་སློབ་སྟོན་པ་དང་གཅིག་ཁར་སྡོད་དེ་གཞུ་བཤེད་ཐངས་དང་ཚད་གཏད་ཐངས་ཀྱི་རིག་རྩལ་ཚུ་ལེགས་ཤོམ་སྦེ་ར་ལྷབ་སྟེ་ཡོདཔ་ཨིན་མས། དེ་འབདཝ་ལས་ཁོ་གི་སློབ་སྟོན་པ་འདི་ཁོ་རའི་སེམས་ཤུགས་དང་བརྩོན་ཤུགས་ལུ་བལྟ་སྟེ་སེམས་དགའ་སྟེ་འདུག། Lam Dorji, he should གླམ་རྡོ་རྗེ་གིས་རྩེད་རིགས་འདི་ལུ་བརྩོན་ཤུགས་དང་སེམས་ཤུགས་བསྐྱེད་ཐངས་ལུ་བལྟ་སྟེ་གནམ་མེད་ས་མེད་ངལ་རངས་མས། ཏེ་ཁོ་གིས་ཨོ་ལིམ་པིག་གི་འགྲན་བསྡུར་ནང་གྲལ་ཁར་གཏོགས་ནི་འདི་ད་རིས་འགོ་དང་པ་ཨིན། To participate the Olympic game as an individual. ཏེ་རྩེད་རིགས་འགྲན་བསྡུར་དེ་ནང་འཛམ་གླིང་ནང་འཁོད་ལས་མདའ་རྩེདཔ་དྲག་ཤོས་ཚུ་གིས་གྲལ་ཁར་གཏོགས་དོ་ཡོདཔ་ལས་འགྲན་བསྡུར་འདི་དོ་འགྲན་ཅན་ཅིག་སྦེ་འོང་ནི་ཨིན་མས། དེ་མ་ཚད་གླམ་རྡོ་རྗེ་ལུ་འབད་བ་ཅིན་པེ་རིས་ཀྱི་གནས་སྟངས་ཚུ་གི་སྐོར་ལས་ཡོན་ཏན་དང་ཉམས་མྱོང་ཚུ་མེདཔ་ལས་ཧེང་སྐལ་ར་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་ཁོ་གིས་སླབ་མིའི་ནང་སེམས་ཕམ་མ་ཞུམ་པར་འགྲན་བསྡུར་དེ་ནང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨོ་ལིམ་པིགསི་ནང་ལུ་best of the best རྐྱངམ་ཅིག་ཐོན་འོང་ཟེར་ཞུ་ནི་ལགས། དྲག་པོའི་བར་ལས་དྲགཔ་ལགས། དཔེ་མ་ཤེས་མར་ཨ་མེ་རི་ཀ་ལས་ལགས་ད་མདའ་རྩེདཔ་བྲེ་ཌི་ཨེ་ལི་སན་སླབ་མི་ཁོ་གིས་ད་ལྟོ་གི་ནང་ཐེངས་ལྔ་པ་ཨིན་མས་ལགས་བཅའ་མར་གཏོགས་ནི། ད་ཁོང་ཚུ་མཉམ་དོ་འགྲན་འབད་དགོ་པས་ཟེར་ཞུ་ནི་ལགས། ད་རུང་བླམ་རྡོ་རྗེ་གིས་སླབ་མི་ནང་ད་ལྟོ་ཚུན་ཚོད་ཁོ་གིས་སྐུགས་མཐོ་ཤོས་664ཐོབ་སྟེ་ཡོདཔ་ལས་འགྲན་བསྡུར་དེ་ནང་དེ་ལས་ལྷག་སྟེ་ཐོབ་ཚུགསཔ་སྦེ་འབད་ནི་གི་རེ་བ་ཡོད་ཟེར་བཤད་ཅི། ལས་མར་གྱི་ད་ཟུར་ཁ་ལས་མར་ཐེམ་ཐད་ཁ་ལས་མར་མི་ལྟདམོ་བལྟ་མི་ཧ་ལམ་སྡོད་འོང་ལགས། ཨ་ནི་སྦེ་སྐད་རྐྱབ་སྦེ་ཁོང་གིས་རང་རང་སོ་སོའི་སྡེ་ཚན་ལུ་སྦྱང་བ་ཨ་ནི་སྦེ་རྒྱབ་སྐྱོར་འབད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་ནང་ལུ་ང་བཅས་ཀྱིས་ད་སེམས་ཁ་ལས་ད་ག་ཅི་མནོ་དགོ་ཟེར་བ་ཅིན་ད་ཨ་ནི་འདི་སྦྱང་བ་ཨིན་མས་ཟེར་མནོ་དགོ་ལགས། སྦྱང་བ་ཨིན་མནོ་མི་གི་དོན་དག་འདི་ཡང་ད་ཨ་ནི་འབད་བ་ཅིན་ང་བཅས་ཀྱིས་མནོ་མི་འདི་ང་བཅས་རའི་སེམས་འདི་ང་བཅས་རའི་བདག་འཛིན་འབད་སྦེ་ང་བཅས་ཀྱིས་ལྷོད་ལྷོད་བཏང་སྦེ་འབད་ཚུགས་ནི་འདི་གིས་ཨ་ནི་གི་ཁྱད་པར་དང་དེ་ལས་བཀོད་པ་སྦེ་ཨ་ནི་གིས་སྦེ་འབད་ཚུགས་ཟེར་ཞུ་ནི། ཏེ་པེ་རིས་ཀྱི་ཨོ་ལིམ་པིག་རྩེད་རིགས་འགྲན་བསྡུར་ནང་བླམ་རྡོ་རྗེ་དང་གཅིག་ཁར་ཀུན་བཟང་ལྷ་མོ་དང་སངས་རྒྱས་བསྟན་འཛིན་གྱིས་ཡང་གྲལ་ཁར་གཏོགས་ནི་ཨིན་མས། དེ་ཡང་ཀུན་བཟང་ལྷ་མོ་གིས་ཀི་ལོ་མི་ཊར་42འབད་མི་བང་རྒྱུག་ལས་རིམ་ནང་དང་སངས་རྒྱས་བསྟན་འཛིན་གྱིས་རྩལ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་དཔལ་འཁྱིལ་སློབ་གྲྭ་ནང་སྐྱེས་ལོ་10མན་ཆད་དང་སྐྱེས་ལོ་15མན་ཆད་འབད་མི་བུ་ཚུ་དང་བུམོ་ཚུ་གི་དོན་ལུ་ཆུང་རིམ་གྱི་ཀྲི་ཀེཊ་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་108ཀྱིས་གྲལ་ཁར་གཏོགས་ནུག། ཏེ་ད་ཆ་རྩེད་འགྲན་ཚུ་ད་རིས་འབད་ཡོདཔ་ད་དེ་ཁར་སི་ཨེ་ཨི་ལེ་པཱརཌསི་དང་མའི་ཊི་མར་མེཌསི་དེ་ལས་སོ་ནིག་བུ་མརསི་ཟེར་མི་སྡེ་ཚན་ཚུ་གིས་ཁོང་རའི་དབྱེ་ཁག་ནང་ལས་རྒྱལ་ཁ་ཐོབ་ནུག། ཏེ་རྒྱལ་ཁ་ཐོབ་མི་ཚུ་ལུ་རྒྱལ་རྟགས་དང་ཕྱག་ལག་ཁྱེར་ཚུ་བྱིན་ཡོདཔ་ཨིན་མས། ཉིནམ་བརྒྱད་ཀྱི་འགྲན་བསྡུར་འདི་Cricket Academy for Excellence ཟེར་མི་སློབ་སྡེ་གིས་འགོ་འདྲེན་འཐབ་ནུག། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་སྐྱེས་ལོ་15མན་ཆད་འབད་མི་བུ་ཚུ་དང་བུམོ་གི་དབྱེ་ཁག་དང་སྐྱེས་ལོ་10མན་ཆད་ཀྱི་དབྱེ་ཁག་ཚུ་ནང་ལུ་དོ་འགྲན་འབད་ནུག། ཏེ་ད་ཆ་འགྲན་བསྡུར་རྩེ་བའི་ཤུལ་མ་རྒྱལ་ཁ་ཐོབ་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། ཊོར་ན་མེནཊ་འདི་ཚུ་ཀོན་ཌག་འབད་འབདཝ་ད་ལུ་ང་བཅས་ཀྱི་ཇུ་ནིཡར་ང་བཅས་ཨ་ལུ་འདི་ཚུ་གི་དོན་ལུ་ཀོན་ཌག་འབད་འབདཝ་མས་ལགས། ཏེ་ཨ་ནི་འདི་ཚུ་གི་ཀོན་ཌག་འབད་ནི་འདི་ང་བཅས་ཨ་ལུ་འདི་ཚུ་ལུ་གོ་སྐབས་བཟང་པོ་ཐོབ་པས་ག་ཅི་ཟེར་བ་ཅིན་ནཱ་ལུ་ཊོར་ན་མེནཊ་རྩེ་ནི་གི་གོ་སྐབས་ཨེགསི་པོ་ཞར་འདི་ཚུ་ཐོབ་ནི་འདི་གིས་གནམ་མེད་ས་མེད་ཨེག་སའི་ཊེཌ་ཐོན་སྦེ་ད་ལྟོ་ཕའི་ནལ་ནང་ཡོད་པའི་སེམས་དགའ་སྟེ་འདུག། ད་རིས་མེཆ་རྩེ་སྦེ་ང་བཅས་རྒྱལ་རྒྱལ་སྲིད། དེ་ལས་ཀྲི་ཀེཊ་རྩེ་བ་ཅིན་རང་ལུ་ཕན་ཐོགས་ག་ཅི་ར་འདུག་ཟེར་བ་ཅིན་དང་པམ་རང་ཆ་རོགས་བཟོ་ཚུགས་པས། གཉིས་པམ་རང་སྡེ་ཚན་ནང་ལུ་ལེགས་ཤོམ་སྦེ་འབྲེལ་བ་འཐབ་ཚུགས་པས། གསུམ་པ་སླབ་ད་ལུ་རང་མ་འོངས་པའི་དོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། དེ་འབད་ནི་འདི་གིས་ཤུལ་ལས་ང་ར་ནེ་ཤ་ནཱལ་ཊིམ་ནང་ལུ་ཚུད་ནི་གི་རེ་བ་སྦོམ་མས་ལགས། ཏེ་འདི་གི་དོན་ལུ་ཡང་རྩ་འགེངས་དོ་ཞུ་ནི་ཨིན་ལགས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་ན་ཧིང་རྒྱལ་ཁབ་ནང་སོ་ནམ་དང་སྒོ་ནོར་གྱི་གྲུབ་འབྲས་དེ་ཧ་ལམ་བཏུབ་པའི་གྲངས་སུ་ཚུད་དེ་ཡོདཔ་ཨིན་མས། དགེ་ལེགས་ཕུག་ལུ་རྡོ་ཕབ་ལེན་འབད་སའི་མཐུན་རྐྱེན་ཅིག་རྐྱབ་པའི་བསྒང་ཡོད་མི་གི་གྲུབ་འབྲས་དེ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། འབྲུག་པའི་མདའ་རྩེདཔ་བླམ་རྡོ་རྗེ་གིས་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་གི་དོན་ལུ་ཕ་རན་སི་ལུ་སོང་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དར་འཕྱར་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རྒྱུ་ནོར་ཕྱིར་ཚོང་འཐབ་ནི་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ལྷ་གསོལ་གསོལ་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་དེ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB credit card རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་credit card transaction དང་corporate card transaction དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB Visa debit card གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིཀ་ལེབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་སློབ་དཔོན། ཨ་ནི་ཇུསི་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་འཛིན་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུསི་འདི་བཞེས་པ་ཅིན་ཁ་ཞིམ་པ་ལུ་གཟུགས་ཁར་ཕནམ་ལུ་བཅུད་ཟེརཝ་ཅིག་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུསི་འདི་གིས་འདི་ངེ་ཏོ་སླ་བའི་གཞི་ཅིག་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་སྦེ་སོ་སོ་ཅིག་ར་བཞེས་དོ་མེན་མས་ལགས། ང་དོགས་པ་ཡོད་མས་ལགས། སློབ་དཔོན་ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུསི་འདི་ཁ་ལུ་འགྲོ་བཞིན་པའི་ཁར་ལུ་རང་བཞིན་གྱིས་ཐིང་ཀེ་ཅིག་ཨིནམ་ལས་ གཟུགས་ཁམས་ལུ་མཁྲེགས་ཤོས་ཅིག་ཨིན། དེ་མ་ཚད་ཨ་ནི་ཇུསི་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུསི་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་གོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་ཤེས་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རེ་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ཆང་དང་སྨྱོ་རྫས་ཟེར་མི་གི་རིགས་ཨིན་མས་ལགས། ད་སྨྱོ་རྫས་ཟེར་མི་གི་མིང་ངོ་མ་འདི་ར་སྨྱོ་རྫས་ཟེར་སྨོ་པ་ལགས། མིང་འདི་ར་སྨྱོ་རྫས། སྨྱོ་རྫས་ཟེར་མི་འདི་ག་ཅི་སྨོ། སྨྱོ་ཟེར་མི་འདི་སེམས་འཆོལ་ལོ་བཟོ་བཏང་མི་འདི་ལུ་སྨྱོ་ཟེར་སླབ་མས། ཨ་ནི་སེམས་འཆོལ་ལོ་བཟོ་མི་གི་བཞེས་སྒོ་རྫས་རིགས་ཅིག་འབད་ནི་འདི་གིས་ཁོ་ལུ་སྨྱོ་རྫས་མིང་ར་དེ་སྦེ་བཏགས་བཞག་ནུག་པ་ལགས། མིང་འདི་ར་ཏེ་ཨ་ནི་བཟུམ་གྱི་མིང་བཏགས་བཞག་ནུག། ཏེ་ཨིན་ཨིན་ལགས། སྨྱོ་རྫས་འདི་ལོངས་སྤྱོད་པའི་སྒང་ལས་ད་ག་ར་གིས་ཤེས་ས་མཐོང་ས་ཨིན་པས་ལགས། སྨྱོ་རྫས་འདི་ལོངས་སྤྱོདཔ་ད་ལུ་གནས་སྟངས་མཇུག་གི་གནས་སྟངས་འདི་ག་ཅི་གུ་ལུ་ལྷོད་དེ་ལགས། དང་པ་ར་རང་གི་གནམ་ཉིམ་ཨིན་ན་ཕྱི་རུ་ཨིན་ན་མི་ཤེས་ལགས། དེ་ལས་གོ་ལེ་གོ་ལེ་སྦེ་རང་གི་སྦོ་ལོགས་ཁར་སྡོད་མི་མི་འདི་ག་ཨིན་ན་ངོ་མི་ཤེས་ལགས། དུས་ཚོད་ག་དེམ་ཅིག་འགྱོ་ཨིན་ན་མི་ཤེས་ལགས། རང་ག་བཟུམ་ཨིན་ན་རང་གིས་རང་ངོ་མི་ཤེས་ལགས། ཨ་ནི་འབད་བའི་སྒང་ལས་ཕྱི་རུ་ཉལ་མི་ཤེས་ལགས། དང་པ་ར་གནམ་ཉིམ་ཨིན་ན་ཕྱི་རུ་ཨིན་ན་མ་ཤེས། ཕྱི་རུ་ཉལ་མི་ཤེས། ཉིམ་ལོང་མི་ཤེས་ལགས། ཨ་ནི་ཉལ་མ་ཤེས་ལོང་མ་ཤེས་པའི་སྒང་ལས་དེ་གི་སྐྱོན་འདི་ག་ཅི་གུ་ཕོག་ལགས། གཟུགས་ཀྱི་འཕྲོད་བསྟེན་ལུ་ཕོག་ལགས། ཕྱི་རུ་ཉལ་བའི་དུས་ཚོད་ལུ་ཉལ་མ་ཤེས། ལོང་མི་དུས་ཚོད་ལུ་ལོང་མ་ཤེས་པའི་སྒང་ལས་དང་པ་འཕྲོད་བསྟེན་ལུ་དཀའ་ངལ་ཕོག་པས་ལགས། གཉིས་པ་དེ་ལས་དེ་དང་བསྟུན་ཏེ་སྦེ་གི་དུས་ཚོད་ག་དེམ་ཅིག་འགྱོ་ཡི་ག་ཁོ་གིས་མི་ཤེས་ལགས། མ་ཤེས་པའི་སྒང་ལས་ག་ཅི་འགྱོ་འོང་ལགས། ཁོ་གི་དུས་ཚོད་མ་ཡིན་དེ་སྦེ་བྱང་ནང་ལུ་བར་དོ་འགྱོ་འོང་ལགས། ཆུད་ཟོས་འགྱོ་འོང་ལགས། དེ་ལས་མི་དང་མི་གི་བར་ན་ངོ་མི་ཤེས་ལགས། མི་དང་མི་གི་བར་ན་ངོ་མ་ཤེས་པའི་སྒང་ལས་ག་ཅི་འབད་འོང་ལགས། ཁོ་གི་ཕམ་ལུ་རྒོལ་ནི་འགོ་བཙུགས་འོང་ལགས། སློབ་དཔོན་ལུ་ཁ་ལས་འགྱེལ་ནི་ཁོ་གིས་ཨ་ནཱ་ལས་འགོ་བཙུགས་འོང་ལགས། རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅི་རུང་ནམ་ར་འབད་ས་ཅི་རུང་ཞི་བདེ་མི་འབྱུང་ཟེར་བ་ཅིན་ཏེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་པ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་གཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ང་ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགསཔ་ཨིན་ཟེར། ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེ་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་སུ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆོས་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ། བདག་སྐྱོང་ལས་རོགསཔ་གཅིག། ཚན་རིག་བརྟག་དཔྱད་ཁང་ལས་རོགསཔ་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་7པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400 དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེས་ཀྱི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB བི་ཟ་ཌེ་བིཊ་ཀཱཌ་ཀྱི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10950 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཚད་འཛིན་གྱིས་མི་མང་ཡོངས་དང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་པ་ཚུ་ལུ་གསལ་བསྒྲགས་འབད་མི་ནང་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་འདི་རྒྱ་སྐྱེད་འབད་དོ་ཡོད་མི་དང་འབྲེལ་སྤྱི་ཟླ་7པའི་སྤྱི་ཚེས་11ལས་13ཚུན་རིམ་ལུགས་འདི་དང་འབྲེལ་བའི་ཞབས་ཏོག་སྤྱོད་ནི་ལུ་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་ལོ་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ཝ་སློབ་དཔོན། ཨ་ནི་ཇུས་འདི་བཞེས་པ་ཅིན་རང་གིས་རང་དལ་སུ་སུ་དཀའཝ་སྤྱད་དགོཔ་མེད་པ་ཏེ། དེ་འདི་ཤོབ་འོང་ལགས། ང་གིས་འདི་བདེན་ཟེར་མི་ཚུགས་པས་ལགས། དེ་གི་ཐད་ཁར་ལྷོདཔ་ད་འདི་ཁྱོད་ར་དོགས་པ་ར་ཟ་མི་དགོ། ཨ་ནི་ཇུས་འདི་བཞེས་པ་ཅིན་ཁ་ཞིམ་ལུ་གཟུགས་ཁར་ཕནམ་ལུ་བཅུད་ཟེར་བཅུད་ཡོད། སློབ་དཔོན་ཁྱོད་ར་ཟ་བཞེས་ལྟ་ཤིག། པ་ཇུས་འདི་གིས་འདི་ངེའི་ཏེ་སླབ་པའི་ཤེས་ཅི་འོང་སློབ་དཔོན། དེ་འབདཝ་ད་སློབ་དཔོན་དེ་འབདན་སོ་སོ་ཅིག་ར་བཞེས་དོ་མས་ལགས། ང་དོགས་པ་ཡོད་མས་ལགས། སློབ་དཔོན། ཁོ་གིས་སླབ་མི་འདི་བདེན། ཨ་ནི་བྷུ་ཊཱན་ཨེག་རོ་གི་ཇུས་འདི་ཁ་ལུ་དྲོ་ཞིམ་པའི་ཁར་ལུ་རང་བཞིན་གྱི་ཐིང་ཀི་ཅིག་ཨིནམ་ལས་གཟུགས་ཁམས་ལུ་ཐེ་ཤོས་ཅིག་ཨིན། དེ་མ་ཚད་ཨ་ནི་ཇུས་འདི་གྲུབ་པའི་གི་ཐིང་ཀི་ངོ་མ་ཅིག་ཨིན། ལུས་སྦྱོང་རྐྱངམ་ཅིག་མེན་པར་བྷུ་ཊཱན་ཨེག་རོ་གིས་བཟོ་སྐྲུན་འབད་མི་ཇུས་འདི་བཞེས་པ་ཅིན་ང་བཅས་ར་གཟུགས་ཁམས་བདེ་ཏོག་ཏོ་སྦེ་བཞུགས་ཚུགས་ལགས། ང་ཡང་འདི་ར་འཐུང་སྦེ་ལུས་སྦྱོང་འབདཝ་ཨིན་ཏེ་ལགས། པ་པ་པ་པ། དེ་མི་བྲོཝ་ཨེ། བྲོཝ་ནམ་ཅིག་ད་ལས་སྨོ། Royal Bhutan Agro, natural, healthy and tasty. དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Chunuzuk Selden with the news in English and the headlines. Agriculture and Livestock Ministry rates 2023 performance satisfactory despite unfavorable weather and disease outbreaks. Gelephu dry port construction on track. And lone archer leaves for France to represent Bhutan in Summer Olympics. The Agriculture and Livestock Ministry has described the performance of the agriculture and livestock sectors last year as satisfactory. The National Statistics Bureau released the new Integrated Agriculture and Livestock Census Report yesterday. While potato and fruit production increased, there was slight reduction in other crops. In livestock, egg production declined by about 15%. The ministry's news release stated that despite production being affected by uncertain weather conditions, instances of chili blight, fall armyworm invasion, wildlife attacks on crops, and unprecedented animal diseases such as African swine fever, bird flu, and lumpy skin disease, the overall performance of the sector was reasonable. In agriculture, paddy production dropped slightly with a total production of nearly 41,000 metric tons. This, according to the ministry, represents a drop of 0.6%. The ministry attributes the decline to the prevalence of dry spell and heat waves during the critical paddy growing season. Pest and disease infestations further contributed to the decline. However, the ministry expects production to surge this year due to various interventions such as construction of 35 irrigation schemes, land development works, and the provision of chain link fencing in the 2022 to 2023 financial year. Maize production reduced by 3%, attributing the fall to reduction in the size of cultivated area and invasion of fall armyworm. Production of minor cereals such as quinoa, millet, buckwheat and barley fell by 10 to 20%. However, wheat production has increased by 9%. Meanwhile, potato production saw an increase of 21%, mainly due to seed replacement interventions, provision of chain link fencing, and timely facilitation of agrochemicals. However, the production of most vegetables such as chili, cauliflower, broccoli, and asparagus declined. The ministry attributes the decline to easily available imported vegetables, climate change, human-wildlife conflict, and labor shortage. Fruits such as apple, mandarin, areca nut, kiwi, and dragon fruit saw an increase in production, which the ministry says can be attributed to the Million Fruit Tree Plantation Program. However, cardamom production has been continuously declining over the past four years due to aging plants and price fluctuation. In the livestock sector, dairy products saw an increase in production, especially butter, which grew by 15%. According to the ministry, this growth is due to breeding programs, improved management practices, and enhanced nutrition and animal health services, among others. However, egg production experienced a drop of 15% from more than 100 million eggs produced in 2022 to a little over 85 million last year. The drop is mainly because of transition in layer bird breeds and disease outbreak. Meanwhile, honey and meat production has increased. Selective breeding, better nutrition, improved management practices, and effective veterinary services and disease management have contributed to increased meat production. With additional information from Singzam, this is Kipchu for BBS News. If everything goes as planned, farmers of some villages in Mewang and Genye Gewog in Thimphu will be receiving enough irrigation water from next year. The Thimphu District Administration is carrying out the construction of an irrigation water supply as the villages have been facing water shortage in the past. This year, due to the ongoing construction work, most of the farmers were not able to cultivate paddy. Many farmers of Patseka village in Mewang Gewog could not carry out paddy transplantation this year. According to farmers, around five households cultivated paddy in some fields using drinking water for irrigation purpose. ན་ཧིང་འདི་ཏེ་ང་བཅས་མེད་འདི་གིས་ཏེ་ང་བཅས་ཨ་ནི་པའིཔ་ནང་ལས་སྦེ་བཅོ་ཁ་རྐྱབ་ནཱ་གི་ལྕང་ལཱ་འདི་རྐྱབ་སོ་ཡི་ལགས་ན་ཧིང་། The irrigation project began before the paddy transplantation season last year. Since the project was at the initial stage, we were able to do paddy transplantation. Now it has reached the mid stage and we cannot cultivate as we could not get water supply. ལྕང་ལཱ་ཏེ་ག་ར་རུང་ལྕང་ལཱ་རྐྱབ་མ་ཚུགས་པར་ལུས་སོ་ཡི། Farmers used to grow chili as a source of income, but this year, they said they could not grow chili like in the past due to water shortage and less rainfall during chili growing season. The situation is the same in a few other villages in Mewang and Genye Gewog. The Gyalsey Gup said that there was a written agreement between the villagers and the Gewog administration stating that farmers will sacrifice this year's paddy cultivation if the project solves the water problem in the upcoming years. He did not have any other comments. BBS tried to contact Mewang Gup, but he was not available. However, farmers are expecting the project to complete at the earliest so that they can carry out the paddy transplantation next year without delay. ཏེ་ད་སང་ཕོད་འདི་གི་ཐད་ཁར་འབད་བ་ཅིན་ཏེ་ད་ཆུ་འདི་ལེགས་ཤོམ་སྦེ་ལྷོད་དེ་ཏེ་འབད་བ་ཅིན་ང་བཅས། After the completion of irrigation project, I hope to cultivate paddy in all of my fields as well as on the leased land. We would be very happy if the project goes as planned. སང་ཕོད་ལས་ཏེ་ང་བཅས་ཏེ་ལཱ་འབད་ས་ནི་གི་རེ་བ་ཅིག་ཡོད་ལགས། ཏེ་ལེགས་ཤོམ་སྦེ་ར་ལྷོད་པ་ཅིན་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལྕང་ལཱ་རྐྱབ་མི་ཆ་ཁྱབ་ང་བཅས་ར་བསྟུན་གྲོས་ཅིག་རྐྱབ་སྦེ། We discussed among ourselves and decided not to cultivate this year. If we demand irrigation water while they are working, it is not going to work. They said the project will be completed by next year, so we hope to cultivate paddy like we did before. ཏེ་ད་དུས་ཅི་ལོ་ཅིག་ཚར་ཅིག་བཞག་ད་གེ་ཟེར་ལགས། བཞག་ཡི་ལགས། ང་བཅས་ཀྱིས་དུས་ཅི་ལོ་ཅིག་འདི། The contractor who is carrying out the construction work said they had to keep works on halt for about 6 months last year during the paddy cultivation season. The contractor said that he submitted a letter to the district administration for an extension of project completion duration by another 7 months. The district chief engineer said that the district tender committee is discussing on the extension proposal. The project is being carried out under the Water Flagship Program, which is funded by the Government of India. According to the district chief engineer, the 52 million ngultrum project started earlier last year and is scheduled to be completed by September this year. For Phub Dorji, Devika Pradhan for BBS News. With the arrival of monsoon becoming unpredictable, farmers are facing challenges in carrying out farm works like they have been traditionally doing. In Punakha, after initially fearing that the monsoon would never come this year, the recent rainfall has brought much relief to paddy farmers. Kencho Wangmo of Khawajara village in Tewang Gewog breathes a sigh of relief as she finally completes her paddy transplantation. The lack of irrigation water has almost forced her to leave the field fallow. But thankfully, she was able to cultivate after receiving rainfall. We are carrying out our paddy transplantation after receiving rainfall a few days ago. Earlier, I even could not sleep well, worrying whether I would be able to complete the works even by the end of the sixth month of the Bhutanese calendar. However, today I am happy as I am completing my paddy transplantation within the early days of the sixth month. Likewise, other farmers in Tewang Gewog are racing against time to complete their paddy transplantation works. After the rainfall, we carried out the works. Even if it was my turn to receive the irrigation water, we shared it with everyone and we are happy today. I was really worried and thought that about 50% of paddy fields in my Chiwog would remain fallow this year. However, we have started receiving rainfall towards the end of this fifth month of the Bhutanese calendar. Now, almost 90% of the households in my Chiwog have completed their paddy transplantation works. ངེའི་སྤྱི་འོག་ནང་ལུ་འབད་བ་ཅིན་བརྒྱ་ཆ་90དེ་ཅིག་མཇུག་བསྡུ་ཚར་ཡི་ལགས་ད། Guma Gewog is another area where the farmers are facing acute irrigation water shortage. Farmers carried out paddy transplantation using water pumps provided by the government, but not all farmers were able to finish their work. These days, the villagers are having enough water due to the rainfall. Last year, more than 65 acres of paddy field were left fallow in the Gewog, but this time, farmers are planning to cultivate in all the fields. ད་ཞིང་ག་ར་ཆུ་ལང་ཨ་ནི་སྦེ་འབད་ཞིནམ་ལས་ཏེ་ད་ཡོད་ཅིག་ལྕང་ལཱ་ག་ར་མཇུག་བསྡུ་སྟེ་ཏེ་ཨ་ནི་སྦེ་ཞིནམ་ལས། We have almost finished paddy transplantation as we received enough irrigation water. We are happy. Though we were not able to carry out the work on time, we could at least complete it without keeping our land fallow. ཏེ་ད་དགའ་ཡི་ལགས། དགའ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། Despite the relief brought by the rain, some farmers worry the delayed transplantation might affect the yield. Farmers added that relying on an unpredictable monsoon is not a sustainable solution for irrigation water shortages. They have been requesting for a reliable irrigation water. For Changa Dorji in Punakha, Devika Pradhan for BBS News. The construction of a dry port in Gelephu is on track. It is located along the Gelephu-Sarpang Highway below the Gelephu International Airport. The construction of the dry port is being carried out package-wise. Currently, the works in the second package are underway. The construction works in the first package were completed 2 months ago. Works include site development, construction of drainage system and boundary wall, entry and exit gates and roads. The project started in 2022. Works for the first package were done at a cost of 150 million ngultrum. The second phase started in April this year. The second phase includes the construction of warehouses, transshipment shed and parking spaces to accommodate 80 trucks, among others. The basement of three warehouses and a transshipment warehouse has been completed, and the contractor is waiting for pre-engineered building materials to be dispatched from India. First package, it has been handed over to the department by the contractor, and we are currently in the progress of second package, which consists of construction of two numbers of export-import warehouses and one number of covered transshipment shed and one hazardous cargo warehouses. The second package is scheduled to be completed by the end of December this year, costing more than 188 million ngultrum. Officials are planning to tender out the third package, which includes construction of office buildings, two residential buildings, and other structures such as canteen, restrooms, public toilets, and truck service station. For Karma Wangdi in Gelephu, this is Kipchu for BBS News. A 38-year-old gypsum truck driver was arrested after he was found carrying heroin at the integrated checkpost in Samdrup Jongkhar. The police initially arrested the man on suspicion of carrying drugs and later conducted confirmatory tests with the help of Bhutan Food and Drug Authority and Royal Center for Disease Control, which have ruled that the substance was indeed heroin. The man carried 0.61 grams of the drug in five test tubes hidden in his truck. He admitted that it was purchased from Assam, paying 1,000 ngultrum. In sports, after advancing through the selection rounds in Turkey earlier this year, Lam Dorji will represent Bhutan in archery at the prestigious Summer Olympics in Paris. The Summer Olympics brings together the world's best athletes every 4 years to compete in a variety of sports. Lam Dorji and his coach left for France today for pre-game training before competing in the men's individual category. 27-year-old Lam Dorji's archery journey began in 2012 when he saw an advertisement on the selection for the national archery team. He then got selected in the top 100. After that, Lam's talent blossomed under the tutelage of the Bhutan Archery Federation. And today, he has over 20 international tournaments under his belt. Now his sights are set on the biggest stage of all, the Summer Olympics in Paris. First of all, representing country, we are the brand ambassador, and then we don't only represent ourselves, we are representing our country, king, people, and our nation. So for that, I am doing my best that I will make sure that I will not make any errors in kinds of disciplinary, in kinds of time management, or be it anything. And then even, for instance, like, my whole motive is to just, like, represent the country, and I will do upon my best. Archery, though seemingly simple, demands immense mental and physical preparation. Lam Dorji spends hours with his coach perfecting his technique, from the precise grip on the bow to the focused breathing that steadies his aim. And his coach expresses pride in Lam's dedication and hard work to reach this stage. Lam Dorji, he shoot a lot of arrows, especially just when I checked the number of arrows, he was number one archer, is shoot many arrows. So he make effort and very diligent. So I'm very proud of Lam Dorji because this time is Lam Dorji is for the first time to participate the Olympic game as an individual. In the Olympics, the level of competition is fierce, with archers from around the world competing for a spot on the podium. For Lam, the pressure to perform is immense, with the unfamiliar conditions at Paris venue adding another layer of complexity. Yet, Lam Dorji remains undeterred. In the Olympics, the best of the best comes. Like, for instance, like American archer, US archer, Brady Ellison. This is his fifth Olympian, and I have to compete with them. So we never know. And Lam Dorji takes the level of competitiveness a step further by setting his goal to beat his personal record of 664 points. In order to tackle my personal best score, I have trained hard, no matter in day or night. So my coach have make a schedule for me, like even in the night shooting also with the light, because we never know that we might shoot at the evening also or else at the night with the light. So in that case, like, just to break the personal record and all, I feel like it will differ in one day luck. Plus, then, I will do my best. Lam Dorji won't be alone in representing Bhutan's sporting spirit at the Paris Olympics. Joining him are Kinzang Lhamo, who will compete in the 42-kilometer marathon, and Sangay Tenzin, who will compete in the swimming events. The Summer Olympics is scheduled to open on the 26th of this month. Karma Samten Wangda, BBS News. A junior cricket tournament conducted at Pelkil School in Thimphu for under 10 and 15 boys and girls saw the participation of 108 students from across the country. The finals were played today. Team CAE Leopards, Mighty Mermaids and Sonic Boomers are the winners in their categories. Winners and runners-ups were awarded trophies and certificates. The 8-day tournament was organized by the Cricket Academy for Excellence. The participants competed in under 15 boys, under 15 girls, and under 10 boys and girls mixed categories. The winners shared their views after the finals. We children are very lucky to have this kind of tournament, as first of all we get many big exposures, and second of all there are lots of friends we can make by this tournament, and lastly we can understand how this tournament is going on. We were the winner today, so we are so happy with it. We are looking forward for the match, and we really hope we get selected in the national player in our future. Cricket also keeps us fit and strong bond of cooperation in our own teams. So I'm so lucky to be a cricket player la. A reminder of the headlines now. Agriculture and Livestock Ministry rates 2023 performance satisfactory despite unfavorable weather and disease outbreaks. Gelephu dry port construction on track. And lone archer leaves for France to represent Bhutan in Summer Olympics. In the weather forecast from the NCHM, cloudy weather with light rain is expected over the country, with moderate rainfall over southern parts in the next 3 days. Gusty wind is likely over the western parts of the country. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a few days ago, Bhutan hosted Sustainable Finance for Tiger Landscapes Conference. During that conference, UNDP presented a fund called Tiger Landscapes Investment Fund, one of the financing mechanism to achieve the 1 billion USD goal in the next 10 years. Now, to talk more on this, I'm in conversation with Maxim Vargachik, who is the senior nature economist with UNDP. So, Maxim, thank you so much for joining us today. To kickstart, Maxim, how was your impression from the conference that you attended a few days ago? I think this was new in a way that for the first time you had discussions that went beyond classic financing means, grant financing for tiger conservation and restoration, habitat restoration, and it was for the first time when we heard a suggestion of instruments that could potentially be deployed with engagement of private sector and enable financing for tigers in the long term. The problem is that financing tigers through project-based approach, 5, 4 years project, runs the risk of, once the activities stop, actually, situation goes back to threatening status, and you remedy it through investment strategies that are long-term. So I think the conference, in many ways, while it wasn't a breakthrough with respect to somebody coming and taking out of the pocket $1 billion, in a way was preparing very strong ground for moving towards the target that it set through the mechanisms, the diversity of mechanisms that were presented. So in that sense, it fully met my expectation, and I think it was a very calm and constructive discussion among partners from different constituencies, so to speak, where even sometimes the language that they're using is not entirely understood by each other. So that takes a bit of time. And so the conference presented a fantastic opportunity. And for that, I think we all are grateful to Her Majesty for the patronage for the conference. Fantastic opportunity to have these discussions and to be able to listen to each other, to start constructing these partnerships and move towards the target that the conference set. So, Maxime, for the sustainable financing, UNDP, I believe, presented a fund called Tiger Landscapes Investment Fund. Now, what is this fund about? And we know that there are so many other kinds of funds out there. How is this Tiger Landscapes Investment Fund different from other funds? So we were asked by the coalition, the Tiger Coalition, to focus on instruments that would involve private investment. Tiger Landscapes Investment Fund is not a panacea, is not the way to achieve the 1 billion tiger, but it's one of the instruments where private investments could participate. And what makes it different is that it proposes for the first time that the investment decision-making committee includes conservationists represented by the Tiger Conservation Coalition, as well as investors in one panel, essentially. We did an analysis in UNDP of funds that are available out there where you have the mode of decision-making which actually involves those who are caring about conservation and those who are actually looking for profit. And we found no fund that is available in Southeast Asia that works on the terms that we have envisaged for the fund and on this principle of collaboration between the conservation community and the investment community. There are a few in Latin America, but not in Southeast Asia. What it is, it proposes, it is actually a classic so-called blended fund structure, where 50% of the fund is expected to be mobilized from so-called senior investors. 35% is expected to come from so-called concessional financing institutions like multilateral development banks. And some remaining portion is going to come from donors, grant capital. That actually creates a structure which allows to offer loans to ultimate beneficiaries, such as small and medium enterprises in the target range countries, at a rate that is significantly lower than the market rate. That's the idea. So basically, this is a classic blended instrument. The exceptionality of it is through the fact that it is going to involve that decision-making structure about proposals that combines those who care about the impact for tigers and those who are actually in for profit. So which means the fund that we are talking about is not there yet. How's the status of the fund right now? The fund is not there yet. The idea was indeed to take it very carefully. As I mentioned in the conference, the principle of rushing slowly is very important here. We are presenting the concept. We have developed an initial outline based on the request of the Tiger Coalition, and we're in conversation with investment banks, and we would like to take care about making sure that everybody really understands what the fund is, as per your question on the one hand, but also we have a pipeline, an initial pipeline to invest into, and that takes time. So we presented the concept because we wanted the world to start hearing about the fund and coming to us with questions, with criticism, with offers of partnership. Between now and the Conference of Parties 16, we hope we can complete the outstanding work on the fund, and that the idea is to announce it at the COP, at COP 16. So that's where we are. Yeah, earlier you mentioned that now 50% of the funds, it's going to come from the senior investor or the private investors. Now, what makes you believe that these private investors will be interested in, you know, funding, I mean, giving their money for the fund? Amazing question. And yes, we believe that it is the right moment for this kind of funds because the world in the past year has seen increased, I wouldn't call it a pressure, but increased concentration on creating standards for the private sector to start reporting on risks to nature, but also noting opportunities for nature investment. And so the platforms such as Task Force on Nature-Related Financial Disclosures, or then the standards such as nature standards by the Science Based Target Network are out there. And we know that they already have cohorts of the so-called initial adopters, which are corporate and finance sector. Both of them are actually eagerly, eagerly going into the adoption of these principles. But it is time to propose instruments which help them to implement their ambition to commit to nature reduction risks on the one hand, and then practically invest in nature opportunities. And Southeast Asia in particularly, the tiger range countries are coinciding with the presence of the corporate sector, which is sourcing commodities out of here, and which is in the spotlight for reporting on nature risks, as well as using opportunities for investment in nature. That makes us actually believe that, yes, we are in the right moment to propose to senior investors some form of that structure that we have in the Tiger Landscapes Investment Fund. So who will be able to access to this fund? I think this was a question which from the beginning had been on our minds and the minds of anybody we talked from the investments angle and as well as conservation. And what's clear is that the work in the economic, so the idea is to target economic actors in the four sectors, in tourism, agribusinesses, forestry, as well as in the area of conservation, through opportunities to raise capital, as I mentioned, at least half the interest rate below the market rate. But we were clear that the most of the businesses here are actually happening through small and medium enterprises. So it's not a fund that is going to be targeting huge companies which are borrowing 10 million, 15, 50 million. It is a fund that is aiming to reach out to those who are able and interested to borrow between half a million and 5 million in loans. So this is the audience, small and medium enterprises. As long as their business proposal comes with the understanding that it is not just a business proposal at a discount rate, but it comes with the need to present in their business strategy the clarity for the set of indicators about how that business proposal relates to tiger habitats or threat reduction to tiger. That's the idea. So, I mean, taking this into the Bhutan's context, how do you think, do you have some kind of a plan about how this fund will be used in Bhutan? Bhutan is one of the countries we consider in the, so the fund, the idea, let me just go back a little bit. The idea of the fund is not to start covering all 14 countries immediately. That would basically financially make little sense. It's a risky enterprise, we admit that, and it's been clear in our conversation with investors as well that we would like to do it in phases. So the first phase, where we expect the capitalization of 100 million and run for 4 years or so, will cover initially three countries, and one of them is Bhutan. But the main homework that we have in Bhutan is to identify the pipeline of investable opportunities. As I mentioned, the idea is to target small and medium enterprises who are interested, who are present or planning to be present in the country, to create a business in the country and then be able, or would be interested to borrow at below market interest rate. Whether we are able to identify those will be clear in the next couple of weeks when we start to work on pipeline for Bhutan. And there's few ideas we've already discussed, and I'm actually here not just for the conference, but also for conversations with the government officials as well as non-government organizations about the specific case of Bhutan, which I admit is different than mega commodity countries like Malaysia and Indonesia, but nonetheless, we have funds and commitment to define opportunities for creating pipeline that could ultimately be feeding in. I could mention that it could be actually an area of sustainable forest management in principle. I'm afraid I can't go further into details. These details would actually need to be fleshed out, as I mentioned, through meticulous demand and supply side opportunities. But my view, my intuition that at least a couple of ideas, proposals would be eligible. So once the fund is launched, we first need to launch the fund. in parallel while we work on the pipeline for Bhutan and complete the studies, see this ready by the time the fund is launched, hopefully Bhutan will be able to benefit from it. So Maxim, when we talk about conservation, I'm very curious to know from you, when we talk about conservation, you know, Bhutan, as we know, is globally known for being a conservation champion. But, you know, getting this title, it comes with a lot of cost. So, for example, like, you know, increasing human-wildlife conflict in some places and decreasing developmental activities. So, what are your views on this as a nature economist? And that actually is a question which goes beyond the Tiger Landscapes Investment Fund, and it actually takes us into the context of Bhutan, which I said is specific. And it is, when I ever ask us a question, okay, what does it look like for a country to be net zero and nature positive? Here you are, welcome to Bhutan. But as you said, and as basically government recognizes, the country recognizes, it comes at a cost. And this is very tangible cost. I was told at least 40% of crops are lost to human-wildlife conflict. And you can measure that in dollars, which could contribute to the growth of GDP if it weren't for the fact that Bhutanese culture doesn't allow to use a gun to deal with wildlife. And what we have, we end up in a situation of where I believe there's an ethical question, because what happens is the country is protecting natural capital and contributing to climate mitigation, which are both internationally important issues. Tigers, elephants, the biodiversity that you have here has international values recognized in the conventions. Who pays for that currently? Citizens of Bhutan. Is this fair? I'm afraid not. So one of the areas of my focus on this mission and going forward, collaborating with the country office and then with the government and non-government, is to see whether opportunities such as the Gelephu Mindful City, for example, open up a chance for us to actually rethink this fairness model. If the private sector, if the private capital, private investors are to come to Bhutan, perhaps it's time also to see a way for them to realize that they are benefiting, they're marketing, they're banking on the capital for the maintenance of which there's a price. So we are, I have, again, I mean, probably it would be too provocative to go into specifics, but there are ways to suggest concrete mechanisms of how protected areas, for example, could be supported through different non-government ways of support, or financial, you know, budgeting, you know, through involvement of, for example, concessions or involvement of forms of royalties. I mean, this is some of the instruments that have been tested in other parts of the world, which we were willing to see to what extent we could deploy. And again, we're rushing slowly. It's not that it's one size fits all. We have BioFin program, which will invest resources into researching whether these instruments are applicable, and if yes, then how. And we will do it together with all the stakeholders in Bhutan, and ultimately, if any of these work, we will be absolutely happy to see citizens of Bhutan ultimately being not as much burdened, and recognizing that the international community is actually participating in meaningfully through financial resources. So, Maxim, now one of the very pertinent issues here in Bhutan when it comes to, you know, tiger affecting local communities is in Trongsa. A lot of local communities there have been affected truly. Now, as a, you know, nature economist, what do you have some kind of suggestion as to how the government should intervene, and then how perhaps the fund could, you know, play its role in the near future for these local communities? We have a mix of issues to be handled here, and I think the issue of handling the human-wildlife conflict deserves a looking into issues such as insurance. This is what our BioFin program also works with the government. So there are different ways of how some of them may work, some may not necessarily work. But basically, the Tiger Landscape Investments Fund, as I mentioned, is targeting not communities but small and medium enterprises. So I would say that we are here facing a situation where we have instruments that need to be, we need to recognize that some of them work for specific cases, some of them actually require application outside of the Tiger Landscapes Investment Fund in Bhutan. So I would say the BIOFIN program is exactly here to take stock of what works where, and if investment schemes work in particular protected areas or next to protected areas where farmers are situated, that's the mechanism. If the small and medium enterprises in the forest sector, for example, are emerging and are eligible for receiving financing from the Tiger Landscapes Investment Fund, that's going to be that case. So there's the answer, in short, to summarize, the answer is there's no, again, it's very difficult to envisage this one size fits all. It actually has to be very specifically looked into, particular case, particular situations. Is it community managed, is it enterprise managed? And that's exactly why BIOFIN offers its services to the government to look into this kind of difficulties or, you know, diversity of situations, which then translate into diversity of instruments. Right, right. So, Maxim, now, as a nature economist, I'm sure, you know, these local communities just want to poach those tigers whenever they are affected, because we also truly can empathize and sympathize these people. But I want you to share why it is important to save tigers. See, the view here, and it's basically takes me to the conservation, putting on my conservation hat, is tigers is actually just an emblem, an indicator, and a top, a cherry on top of pie, whatever you call it, apex species, and the top predator on top of food chain. As long as tigers are doing fine, it's an indication that the ecosystem under the tiger is doing fine. And the ecosystems is concrete land where people live. As long as tigers are absent, it means something's wrong with the ecosystem. And as a result, the economic models that are happening in the land where tigers used to roam or where their populations are reducing probably are not going to be sustained in the long term. They may transform the way people do economics, but basically they will not reconcile nature and human development. This is, at least for Bhutan, this runs counter to your values of basically being part of nature, living with nature. So essentially economic activities and threats come from people. Threats come from people. Economic activities should be the target of intervention. That's exactly the rationale behind the Tiger Landscapes Investment Fund, that it targets economic activities which are related to the maintenance of the habitats of tigers and related to the maintenance of the amount of prey and the quality of prey for tigers. If tigers are doing fine, then people are doing fine. That's the basically summary of the principle we're dealing with here. Right. So, because we are running out of time, before we end this conversation, do you have anything you want to say about? I wanted to say that it's my first time in Bhutan, and it's a fantastic impression. It's basically, as I say, when we were in UNDP, we have a philosophy about how to deal with, how to help put our nature values up there on the agenda of development. And I was telling my colleagues and my supervisors as well that it seems like the whole agenda of the government of Bhutan is exactly the whole agenda of our nature hub. We call it nature hub in UNDP. So therefore, sometimes when I'm just working around, we have been working around and conversing with people, it's this principle of gross national happiness. You almost like feel it tangibly. So it's been a fantastic, fantastic impression. Okay, Maxim. So it was wonderful talking to you today. Thank you so much for joining us again today. It's a pleasure. Thank you too. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program, Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ། I'm Chunuzuk Selden with the news in English and the headlines. Agriculture and Livestock Ministry rates 2023 performance satisfactory despite unfavorable weather and disease outbreaks. Gelephu dry port construction on track. And lone archer leaves for France to represent Bhutan in Summer Olympics. The Agriculture and Livestock Ministry has described the performance of the agriculture and livestock sectors last year as satisfactory. The National Statistics Bureau released the new Integrated Agriculture and Livestock Census report yesterday. While potato and fruit production increased, there was slight reduction in other crops. In livestock, egg production declined by about 15%. The ministry's news release stated that despite production being affected by uncertain weather conditions, instances of chili blight, fall armyworm invasion, wildlife attacks on crops, and unprecedented animal diseases such as African swine fever, bird flu, and lumpy skin disease, the overall performance of the sector was reasonable. In agriculture, paddy production dropped slightly with a total production of nearly 41,000 metric tons. This, according to the ministry, represents a drop of 0.6%. The ministry attributes the decline to the prevalence of dry spell and heat waves during the critical paddy growing season. Pests and disease infestations further contributed to the decline. However, the ministry expects production to surge this year due to various interventions such as construction of 35 irrigation schemes, land development works, and the provision of chain link fencing in the 2022 to 2023 financial year. Maize production reduced by 3%, attributing the fall to reduction in the size of cultivated area and invasion of fall armyworm. Production of minor cereals such as quinoa, millet, buckwheat and barley fell by 10 to 20%. However, wheat production has increased by 9%. Meanwhile, potato production saw an increase of 21%, mainly due to seed replacement interventions, provision of chain link fencing, and timely facilitation of agrochemicals. However, the production of most vegetables such as chili, cauliflower, broccoli, and asparagus declined. The ministry attributes the decline to easily available imported vegetables, climate change, human-wildlife conflict, and labor shortage. Fruits such as apple, mandarin, areca nut, kiwi, and dragon fruit saw an increase in production, which the ministry says can be attributed to the Million Fruit Tree Plantation Program. However, cardamom production has been continuously declining over the past four years due to aging plants and price fluctuation. In the livestock sector, dairy products saw an increase in production, especially butter, which grew by 15%. According to the ministry, this growth is due to breeding programs, improved management practices, and enhanced nutrition and animal health services, among others. However, egg production experienced a drop of 15% from more than 100 million eggs produced in 2022 to a little over 85 million last year. The drop is mainly because of transition in layer bird breeds and disease outbreak. Meanwhile, honey and meat production has increased. Selective breeding, better nutrition, improved management practices, and effective veterinary services and disease management have contributed to increased meat production. With additional information from Singzam, this is Kipchu for BBS News. If everything goes as planned, farmers of some villages in Mewang and Genye Gewog in Thimphu will be receiving enough irrigation water from next year. The Thimphu District Administration is carrying out the construction of an irrigation water supply as the villages have been facing water shortage in the past. This year, due to the ongoing construction work, most of the farmers were not able to cultivate paddy. Many farmers of Patseka village in Mewang Gewog could not carry out paddy transplantation this year. According to farmers, Around five households cultivated paddy in some fields using drinking water for irrigation purpose. ན་ཧིང་འདི་ད་ང་བཅས་མི་འདི་གིས་ད་ང་བཅས་ཨ་ནི་པའིཔ་ནང་ལས་སྦེ་བཅོ་ཁ་རྐྱབ་ནཱ་གི་ལྕང་ལཱ་འདི་རྐྱབ་སོ་ཡི་ལགས་ན་ཧིང་། The irrigation project began before the paddy transplantation season last year. Since the project was at the initial stage, we were able to do paddy transplantation. Now it has reached the mid stage and we cannot cultivate as we could not get water supply. ལྕང་ལཱ་ད་ག་ར་རུང་ལྕང་ལཱ་རྐྱབ་མ་ཚུགས་པར་ལུས་སོ་ཡི། Farmers used to grow chili as a source of income, but this year they said they could not grow chili like in the past due to water shortage and less rainfall during chili growing season. The situation is the same in a few other villages in Mewang and Gyene Gewog. The Gyene Gup said that there was a written agreement between the villagers and the Gewog administration stating that farmers will sacrifice this year's paddy cultivation if the project solves the water problem in the upcoming years. He did not have any other comments. BBS tried to contact Mewang Gup, but he was not available. However, farmers are expecting the project to complete at the earliest so that they can carry out the paddy transplantation next year without delay. ཏེ་ད་སང་ཕོད་འདི་གི་ཐད་ཁར་འབད་བ་ཅིན་འདི་ཏེ་ད་ཆུ་འདི་ལེགས་ཤོམ་སྦེ་ལྷོད་དེ་ཏེ་འབད་བ་ཅིན་ང་བཅས། After the completion of irrigation project, I hope to cultivate paddy in all of my fields as well as on the leased land. We would be very happy if the project goes as planned. སང་ཕོད་ལས་ཏེ་ང་བཅས་ཏེ་ལཱ་འབད་ས་ནི་གི་རེ་བ་ཅིག་ཡོད་ལགས། ཏེ་ལེགས་ཤོམ་སྦེ་ར་ལྷོད་པ་ཅིན་འདི་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ང་བཅས་ལྕང་ལཱ་རྐྱབ་མི་ཆ་ཁྱབ་ང་བཅས་ར་བསྟུན་གྲོས་ཅིག་རྐྱབ་སྦེ། We discussed among ourselves and decided not to cultivate this year. If we demand irrigation water while they are working, it is not going to work. They said the project will be completed by next year, so we hope to cultivate paddy like we did before. ཏེ་ད་དུས་ཅི་ལོ་ཅིག་ཚར་ཅིག་བཞག་ད་གེ་ཟེར་ལགས། བཞག་ཡི་ལགས། ང་བཅས་དུས་ཅི་ལོ་ཅིག་འདི། The contractor who is carrying out the construction work said they had to keep works on halt for about 6 months last year during the paddy cultivation season. The contractor said that he submitted a letter to the district administration for an extension of project completion duration by another 7 months. The district chief engineer said that the district tender committee is discussing on the extension proposal. The project is being carried out under the Water Flagship Program, which is funded by the Government of India. According to the district chief engineer, the 52 million ngultrum project started earlier last year and is scheduled to be completed by September this year. For Phub Dorji, Devika Pradhan for BBS News. With the arrival of monsoon becoming unpredictable, farmers are facing challenges in carrying out farm works like they have been traditionally doing. In Punakha, after initially fearing that the monsoon would never come this year, the recent rainfall has brought much relief to paddy farmers. Kencho Wangmo of Khawajara village in Tewang Gewog breathes a sigh of relief as she finally completes her paddy transplantation. The lack of irrigation water has almost forced her to leave the field fallow. But thankfully, she was able to cultivate after receiving rainfall. We are carrying out our paddy transplantation after receiving rainfall a few days ago. Earlier, I even could not sleep well, worrying whether I would be able to complete the works even by the end of the sixth month of the Bhutanese calendar. However, today I am happy as I am completing my paddy transplantation within the early days of the sixth month. Likewise, other farmers in Tewang Gewog are racing against time to complete their paddy transplantation works. After the rainfall, we carried out the works. Even if it was my turn to receive the irrigation water, we shared it with everyone and we are happy today. I was really worried and thought that about 50% of paddy fields in my chiwog would remain fallow this year. However, we have started receiving rainfall towards the end of this fifth month of the Bhutanese calendar. Now, almost 90% of the households in my chiwog have completed their paddy transplantation works. Guma Gewog is another area where the farmers are facing acute irrigation water shortage. Farmers carried out paddy transplantation using water pumps provided by the government, but not all farmers were able to finish their work. These days, the villagers are having enough water due to the rainfall. Last year, more than 65 acres of paddy field were left fallow in the Gewog, but this time, farmers are planning to cultivate in all the fields. ད་ཞིང་ག་ར་ཆུ་ལང་ཨ་ནི་སྦེ་འབད་ཞིནམ་ལས་ཏེ་ད་ཡོདཔ་ཅིག་ལྕང་ལ་ཡང་ག་ར་མཇུག་བསྡུ་སྟེ་ཏེ་ཨ་ནི་སྦེ་ཞིནམ་ལས། We have almost finished paddy transplantation as we received enough irrigation water. We are happy. Though we were not able to carry out the work on time, we could at least complete it without keeping our land fallow. ཏེ་ད་དགའ་ཡི་ལགས། དགའ་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། Despite the relief brought by the rain, some farmers worry the delayed transplantation might affect the yield. Farmers added that relying on an unpredictable monsoon is not a sustainable solution for irrigation water shortages. They have been requesting for a reliable irrigation water. For Changa Dorji in Punakha, Devika Pradhan for BBS News. The construction of a dry port in Gelephu is on track. It is located along the Gelephu-Sarpang Highway below the Gelephu International Airport. The construction of the dry port is being carried out package-wise. Currently, the works in the second package are underway. The construction works in the first package were completed 2 months ago. Works include site development, construction of drainage system and boundary wall, entry and exit gates and roads. The project started in 2022. Works for the first package were done at a cost of 150 million ngultrum. The second phase started in April this year. The second phase includes the construction of warehouses, transshipment shed and parking spaces to accommodate 80 trucks, among others. The basement of three warehouses and a transshipment warehouse has been completed, and the contractor is waiting for pre-engineered building materials to be dispatched from India. First package, it has been handed over to the department by the contractor, and we are currently in the progress of second package, which consists of construction of two numbers of export-import warehouses and one number of covered transshipment shed and one hazardous cargo warehouses. The second package is scheduled to be completed by the end of December this year, costing more than 188 million ngultrum. Officials are planning to tender out the third package, which includes construction of office buildings, two residential buildings and other structures such as canteen, restrooms, public toilets and truck service station. For Karma Wangdi in Gelephu, this is Kipchu for BBS News. A 38-year-old gypsum truck driver was arrested after he was found carrying heroin at the integrated checkpost in Samdrup Jongkhar. The police initially arrested the man on suspicion of carrying drugs and later conducted confirmatory tests with the help of Bhutan Food and Drug Authority and Royal Center for Disease Control, which have ruled that the substance was indeed heroin. The man carried 0.61 grams of the drug in five test tubes hidden in his truck. He admitted that it was purchased from Assam, paying 1,000 ngultrum. In sports, after advancing through the selection rounds in Turkey earlier this year, Lam Dorji will represent Bhutan in archery at the prestigious Summer Olympics in Paris. The Summer Olympics brings together the world's best athletes every 4 years to compete in a variety of sports. Lam Dorji and his coach left for France today for pre-game training before competing in the men's individual category. 27-year-old Lam Dorji's archery journey began in 2012 when he saw an advertisement on the selection for the national archery team. He then got selected in the top 100. After that, Lam's talent blossomed under the tutelage of the Bhutan Archery Federation. And today, he has over 20 international tournaments under his belt. Now his sights are set on the biggest stage of all, the Summer Olympics in Paris. First of all, representing country, we are the brand ambassador, and then we don't only represent ourselves, we are representing our country, king, people, and our nation. So for that, I am doing my best that I will make sure that I will not make any errors in kinds of disciplinary, in kinds of time management, or be it anything. And then even, for instance, like, my whole motive is to just, like, represent the country and I will do upon my best. Archery, though seemingly simple, demands immense mental and physical preparation. Lam Dorji spends hours with his coach, perfecting his technique, from the precise grip on the bow to the focused breathing that steadies his aim. And his coach expresses pride in Lam's dedication and hard work to reach this stage. Lam Dorji, he shoot a lot of arrows, especially just when I check the number of arrows, he was number one archer, is shoot many arrows. So he make effort and very diligent. So I'm very proud of Lam Dorji because this time is Lam Dorji is for the first time to participate the Olympic game as an individual. In the Olympics, the level of competition is fierce, with archers from around the world competing for a spot on the podium. For Lam, the pressure to perform is immense, with the unfamiliar conditions at Paris venue adding another layer of complexity. Yet, Lam Dorji remains undeterred. In the Olympics, the best of the best comes. Like, for instance, like American archer, US archer, Brady Ellison. This is his fifth Olympian, and I have to compete with them. So we never know. And Lam Dorji takes the level of competitiveness a step further by setting his goal to beat his personal record of 664 points. In order to tackle my personal best score, I have trained hard, no matter in day or night. So my coach have make a schedule for me, like even in the night shooting also with the light, because we never know that we might shoot at the evening also or else at the night with the light. So in that case, like, just to break the personal record and all, I feel like it will differ in one day luck. Plus, then, I will do my best. Lam Dorji won't be alone in representing Bhutan's sporting spirit at the Paris Olympics. Joining him are Kinzang Lhamo, who will compete in the 42-kilometer marathon, and Sangay Tenzin, who will compete in the swimming events. The Summer Olympics is scheduled to open on the 26th of this month. Karma Samten Wangda, BBS News. A junior cricket tournament conducted at Pelkil School in Thimphu for under 10 and 15 boys and girls saw the participation of 108 students from across the country. The finals were played today. Team CAE Leopards, Mighty Mermaids and Sonic Boomers are the winners in their categories. Winners and runners-ups were awarded trophies and certificates. The 8-day tournament was organized by the Cricket Academy for Excellence. The participants competed in under 15 boys, under 15 girls, and under 10 boys and girls mixed categories. The winners shared their views after the finals. We children are very lucky to have this kind of tournament, as first of all we get many big exposures, and second of all there are lots of friends we can make by this tournament, and lastly we can understand how this tournament is going on. We were the winner today, so we are so happy with it. We are looking forward for the match, and we really hope we get selected in the national player in our future. Cricket also keeps us fit and strong bond of cooperation in our own teams. So I'm so lucky to be a cricket player la. A reminder of the headlines now. Agriculture and Livestock Ministry rates 2023 performance satisfactory despite unfavorable weather and disease outbreaks. Gelephu Dry Port construction on track. And lone archer leaves for France to represent Bhutan in Summer Olympics. In the weather forecast from the NCHM, cloudy weather with light rain is expected over the country, with moderate rainfall over southern parts in the next 3 days. Gusty wind is likely over the western parts of the country. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome. Today I'm in conversation with Dr. Philipp Ackermann, who is the newly appointed German ambassador to Bhutan. Dr. Philipp's visit to Bhutan is of a very important significance. Why? Because Germany currently is helping Bhutan with the restoration of the famously known Changyul Bumgalim's house, which is a historical treasure that has withstood the passage of time. However, the house remains cracked and on a verge of collapse. And Dr. Ackermann here recently visited Punakha to visit the site. So in this conversation, we will talk about Dr. Ackermann himself. We will talk about his visit to Bhutan, and we will also talk about how Germany is helping with the restoration of Changyul Bumgalim's house. Dr. Philipp, thank you so much for joining us today. It's a pleasure. Right. Now, is this your first time in, I mean, visiting our country, Bhutan? It is the first time as an ambassador, but I have to admit that I, 15, 17 years ago, when I had a previous stint at the German embassy in Delhi, I was three times in Bhutan, 2008, 2009 and 2010. So it's quite a long time ago, and I've seen the change also in Bhutan. But I'm not a complete newcomer to Bhutan. So if you could also elaborate your purpose of visit this time, this is your fourth. So this time, the purpose of the visit was that I presented my credentials to His Majesty the King. That was the centerpiece of this trip. But once you go to Bhutan, you of course try to assemble a couple of interactions, meetings, visits, and I think so far we have had fantastic opportunities to meet interesting people, to interact with dignitaries, see our projects, and, you know, it was a very, very good trip so far. Right. And for that credential that you received, I want to congratulate you. Thank you very much. That's very kind. I must say the ceremony at the Dzong was one of its kind. It's fabulous. It's something you'll never forget. Right. So generally, like, how was your impression of Bhutan? Because now I know that it's your fourth time in Bhutan, and you have seen Bhutan in previous years. But as an ambassador, you are here, and then how has Bhutan changed over the years, you know? The first thing that comes to mind is how big Thimphu has become, you know. The city has been growing big time. And you see when you come from Paro, you see that, you know, building is very strong, and you see everywhere new houses, and the city has become more urban, I would say. At the same time, you feel that Bhutan has opened up more than it used to, so there is more international interaction. Now Bhutan has more diplomatic relations also, you know, including Germany. Germany has diplomatic relations only since 3 years, but When I was here, I think Bhutan had relations with 20 countries, and now it's almost 60. So you see, there is a sort of a modernization underway, which is very good and very Now, Doctor, within those, I mean, if you could also highlight a little on, briefly on, you know, the relation between Germany and Bhutan. We know for the fact that, you know, it started from 2020. Now, within those years, what were some of the initiatives and what, you know, what were done? So I must say that, you know, our relations go way back. It's not only since 2020. We have had relations, you know, for decades, actually. I know that GTZ, now GIZ, the German Technical Implementation Agency, has been here building up centers for technical skill training in the 70s. I think, if I'm not mistaken, the current PM even worked in the context of this project. And these centers still exist. We have had a lot of German engagement, be that government-wise, be that NGO-wise, through the decades. You might have heard of Pro Bhutan, which is a German NGO, partly funded by the German government, who built hospitals and schools in Bhutan. So I think we go back a long time, but the diplomatic relations, you know, of course, it is expected that things get a boost through this step, no? And this is a new dimension, and we have to see that we can do something with it. So what happened in the last 3 years, I think, which is very, very important, is we had set up two big projects with the Royal Society of the Protection of Nature, and the other one with the WWF, on living landscapes, and on, basically, it's interesting because it's this white-bellied heron preservation area, but that sounds so like a niche. It is much more than that. It is trying to, you know, develop rural settlements in a way that people increase their income and at the same time preserve the natural environment in which the white-bellied heron can flourish. And I think this is very Bhutanese, trying to protect the nature as much as one can, developing in a very gentle and organic way the settlements. And this Living Landscapes project we do with the Royal Society is very, very similar. It's a very beautiful project that, you know, brings water to villages without disturbing nature too much. And these are projects in a range of about 10 million euros. It's quite an important amount of money, and they stretch over a long time. And this is, I think, where I see the future of the German-Bhutanese relations, is trying to, you know, this very special thing about Bhutan, that you preserve the nature, that you are so much in harmony with the environment, can be supported in a time where, you know, climate change and destruction of nature is such an urgent issue. And Bhutan is a wonderful example how you can, you know, live nicely without destroying your environment. That's nice to hear. Now, Doctor, prior to taking this position as an ambassador to, what did you do? In life, you mean? Yeah, I mean, generally, like, you know, what work you did. So before coming here, I had a very tough 6 years in Berlin, and I was the Director General for a political department in the Foreign Ministry that covered basically the Global South, let's say, Africa and Latin America and the Middle East, and I basically dealt with a lot of crises then. But 2 years ago, almost 2 years ago, in 2022, in summer '22, the government decided to send me as an ambassador to India. I think it was a very nice reward I got for this. Is there any cultural relevance between Germany and Bhutan? I mean, do you have been to Bhutan? This is your fourth. Yeah, you know what, I think it's a very good question because, I mean, of course, culturally it's very different, and, you know, when you sit in the big audience hall and you listen to the state monks and, you know, all the ceremony, you feel it is wonderful, but it's very far away from what we are. But at the same time, there is something where I find maybe there is a similarity. This is how you look at the nature, how you walk through the forest, and how you know, you appreciate a bit what nature can offer you. And that's also in Germany very widespread. You know, the Germans have a thing with forests. I don't know why, but they love forests. And when I go through the forests here in Bhutan, I feel it resonates with me, and then I think that's very German also. So, and this sort of the organic idea of protecting nature or something that resonates in Germany too. So I think there is a similarity also, yeah. So, Doctor, now, recently I've been to Punakha, and then we were together there. Yeah. And then you visited Changel Bum Galem's house. Now, for that, on behalf of every individual Bhutanese and on behalf of especially, you know, the local community in Punakha, we would like to thank you and Germany for, you know, supporting Bhutan. Now, you have been there. What is your impression of that structure? So, Punakha is, of course, completely different world. When you come from Thimphu, you go down and, you know, the vegetation is different and the climate is milder, and it's very, very interesting to see how different Bhutan also can be, and in a short distance only, you know. So, we saw the dzong, which is one of the most wonderful dzongs in Bhutan. And then we saw the little Galem's house. It's a small house, it's not a big house, but it's a beautiful house, it's a traditional house. Structure is in a very bad shape, I think there is no doubt. It's a bit of a, yeah, it will be quite a work to restore it. But when we heard about the story, when we heard about that basically every Bhutanese knows the story of the Bhutanese Romeo and Juliet saga, so to speak, I think it was a very wise decision to say, "Let's go for it." I'm very happy that we do it. And whenever I talk about it, everybody, you know, lightens up and has an association with what happens in Galem's house and what the saga of Galem and her lover contain. And so it's, Right. Doctor, like you said, it's a very small house, yet it deems, you know, it's a very important historic structure for every Bhutanese. Now, is there any specific reason as to why Germany wants to, you know, help with the restoration? We have an old tradition of working together with Bhutan in the cultural context. So yesterday I saw the National Library where we had financed this very nice exhibit, you know, on how, you know, the Bhutanese tradition of writing and printing came along. We have financed, as you might recall, the cantilever bridge for the Punakha Dzong, and that we did with Pro Bhutan, this very, very nice and very, very committed organization of a retired German diplomat who is basically our main implementer here in Bhutan, and we are very happy to work with him. And in this context, this Galem's house was a logical step in a way. When we came to know that the house is in such a bad shape that the house needs urgent restoration, we felt it's a good project to look after. And I think the plans were very convincing, and we are very much looking forward to seeing it rebuilt very soon. Right, Doctor. Now, if you could, Doctor could elaborate on, you know, the funding that's being used to restore Galem's house. So the core funding comes from the German federal government. It's by far the biggest of the lump sum is from German government. But Pro Bhutan, the organization that looks after the restoration, our partner here, they also have quite a bunch of euros or dollars added to the sum, so that we have a very good, I think, relatively comfortable amount of money to restore. And I talked, you know, remember we were there, I talked to the chief engineer, and I felt that, you know, the plans were made very thoroughly and that we can start very quickly. And I think the project that the house will become a museum with a garden and a cafeteria, and this adds to the tourism, you know, the increasing tourism, which is also necessary in Punakha. So I'm very happy that we are there. Doctor, now aside from the funding, how is Germany planning to get involved with the restoration process? So, as I said, we had this conversation before, but I say we have an implementer. The implementer is a very trustworthy implementer, that's Pro Bhutan. We will every now and then come and look at how the situation is, and we will follow very thoroughly the restoration. Now, is there, because what I as an individual think is, you know, when Germany is getting involved in the restoration process, of course, the funding is one part of the whole process. Now, what I also believe is that, you know, oh, this Galim's house is all cracked and, you know, is on the verge of collapse. So perhaps Germany is also helping with the technology and everything. So is there those kind of a situation? Yeah, my feeling was that the chief engineer was very comfortable with the situation as it is. He says that the restoration can be done under current circumstances. If problems arise, we will see what we can do. So which means this will involve all the local craftsmen and artisans. For us, it's very important that, you know, the restoration is done by Bhutanese, you know, not by Germans. This must be a Bhutanese project with German money, but you are experts in preserving the national heritage. You can do that very well. I think that Bhutan has a fabulous experience. So I'm completely, I believe in the capacity of the Bhutanese restoration people and skills. Okay. So, Doctor, now going forward, what are some of the plans that, what collaboration is there between Germany and Bhutan going forward? What are we looking forward to? So, I think what we should look to is how to link up business better. Yeah? I just talked to a German businessman living in Bhutan who has set up a joint venture with a German, big German company on medicinal plants. I think that's an option we should explore, how we can sort of bring German business better to Bhutan. Then I think we should continue our work on the climate change chapter with these big projects that I just mentioned at the beginning. We should also think of people-to-people contact more in the cultural field. You know, we send an author to the Bhutanese Literature Festival. We might continue to do so. We will certainly try to improve our, or to continue our work in the cultural sector and generally. And then I think Germany and Bhutan will also, you know, compare notes on international matters now that we have diplomatic relations, maybe in the context of the United Nations, where we both are members, but also in regular bilateral visits. So I think there is still a lot of room for improvement. There is a high potential, but I think we should not, you know, think only of government to government. We should think in a wider perspective also, people to people, business to business. Doctor. Now, Doctor, you said earlier, you said that, you know, Bhutan made a good impression on you. Now, going back, what is that one thing that you're going to talk about to your friends and family and brag about it, like, you know, "I did this in Bhutan"? So, bragging. So I loved the Tiger's Nest trek. I loved it. I thought it was wonderful. That's a once in a lifetime experience. The ceremony is a once in a lifetime experience. There is so much to discover, and I would like to go to Bumthang at some stage also. And I feel that, yeah, my theory is that once you get to know Bhutan a bit, you automatically fall in love with it. But you need to get to know Bhutan, and I think there is not enough people who know about this country. And that's also maybe a task what we have to do, is trying to get in Germany more people interested in Bhutan and increase the number of tourists, let's say. And it's not good enough. The German tourists are everywhere. When I see that only 1,000 to 2,000 German tourists a year, it's ridiculous. It should be much higher. So there is a lot of stories. There's a lot to tell about Bhutan. But you need to get the country known worldwide. And I hope that you visit Bhutan again, Doctor. Yes, yes. Now, Doctor, thank you so much for joining us today. It was wonderful talking to you. As we talked about earlier, how Germany is helping with the restoration of Galim's house, and Galim House has evidently withstood the test of time. We hope that the relation between Germany and Bhutan also withstand the test of time and the relation remains strong and long, Doctor. Thank you again. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI link services due to ongoing system enhancements from 11th till 13th of July 2024. They regret for the inconvenience caused. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The GovTech Agency and Bhutan NDI Limited notifies the general public and system owners that there will be disruption in Bhutan NDI linked services due to ongoing system enhancements from 11th till 13th of July 2024. They regret for the inconvenience caused. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you.